ပရိသတ်များအားလုံးပဲမင်္ဂလာပါရှင် NK Story Book Channel ကနေပြီးတော့ပရိသတ်ကြီးအားလုံးကိုပြန်လည်လို့ကြိုဆိုပါရစေ။ဒီနေ့မှာပရိသတ်ကြီးကိုရွေးချယ်ပေးထားတဲ့ဇာတ်လမ်းလေးကတော့ဒီနိုင်ခရေးသားထားတဲ့လွမ်းစွချင်းဖိတ်စာဆိုတဲ့ဇာတ်လမ်းလေးကိုရွေးချယ်ပေးထားတာဖြစ်ပါရစေ။ဟုတ်ကဲ့ပရိသတ်များရှင်ဇာတ်လမ်းလေးမစသေးခင်မှာတော့အရင်ဆုံးချစ်သေးရဲ့ NK Story Book Channel လေးကို Subscribe နဲ့ Notify လေးဖွင့်ပြီးတော့အားပေးသွားဖို့အတွက်ကိုတောင်းဆိုချင်ပါတယ်။ကျေးဇူးများကြီးတင်ပါတယ်ရှင်။ဒါဆိုရင်တော့ပရိသတ်ကြီးအတွက်ရွေးချယ်ပေးထားတဲ့ဒီနိုင်ခရေးသားထားတဲ့လွမ်းစွချင်းဖိတ်စာဆိုတဲ့ဝတ္ထုဇာတ်လမ်းလေးအစအဆုံးအတူတူနားဆင်ကြရအောင်ပါရှင်။ရှင်ဘတ်ဆိုတာခံစားချက်ကိုတိမ်ထားတဲ့တစ်တာတစ်လုံးပဲဆိုတာငါရှုံနေနော်။တန်ရုံးစဉ်တော့ကငရဲကိုခုံဆင်းဖို့အတွက်မင်းဟုံကစတင်တွေ့ရှိခဲ့တဲ့မိစုနေရဲ့အုံမိုင်းနေတဲ့ကောင်းကင်နဲ့တူတဲ့မျက်လုံးတွေနဲ့ငါစတင်ရင်းနှီးခဲ့ပါတယ်။မင်းကကြိတ်ကွဲစရာကောင်းတယ်။မင်းကအပြာရောင်မြက်တစင်ပြီးတည်သက်စွာဖုံးအုပ်ထားတဲ့မင်းရင်ကွင်းသားမှာမုံတိုင်းရှိရယ်ငါကနေအချောင်းတွေထိမ့်သိမ့်ထားတဲ့ဒန်ယာရီစာအုပ်တအုပ်ပါမိစုရယ်ငါအချောင်းကိုငါပြောရရင်ချိုမိမယ်လို့ထင်စရာမရှိရတော့အမှန်ပဲမိစုငါရှစ်တန်းစာမေးပွဲတွေဖြည့်ပြီးမှစိတ်တွေလွတ်လပ်နေတယ်မိစုဩဒန်နဲ့ပြောရအောင်မယ်ငါမှအမေမရှိတော့ဘူးအဖေကရုပ်ရှင်ကင်မရာရိုက်ကူးသူအဖြစ်နဲ့အသက်မွေးဝမ်းကြောင်းပြုသူတယောက်ပါငါတို့နေထိုင်တဲ့ဒေသအလဲအလက်အစိုးရဝန်ထမ်းတွေလက်လုံလက်စားအများဆုံးနေကြတယ်။ရိုးသားတယ်ဟန်ဆောင်ခြင်းနဲ့တယ်။နောက်ပြီးတော့နင်ပြောတဲ့သွေးစုလွယ်စရိုက်တွေနင့်စကားအရာတော့ကြမ်းတမ်းတယ်လို့ခေါ်မှာပေါ့။ဟုတ်မယ်ဒီအရက်ကလူတွေကသွေးစုလွယ်တယ်ဒါပေမဲ့မကောက်ချက်ဘူးမိစုတဦးတယောက်ရဲ့တောကားအဖူကိုနောက်တဦးကမျှဝေခံစားပေးနိုင်တယ်ပြဒနာဖြစ်ရင်လည်းလက်ဆလနာရှိနေတဲ့အတွက်ငါတို့ရက်ွက်လေးနဲ့ချားတဲ့ပြင်ပါမှာအထူးသဖြင့်နင်တို့ဒေတာမှာလူဆိုးလူမိုက်တဲ့နေတဲ့နေရာလို့သမုတ်ကြတယ်။တာယာလာပါတဲ့ဥယျင်ကြီးလို့တင်စားကြတဲ့နင်တို့နေထိုင်တဲ့အရန်နဲ့ငါတို့နေရာကရောယူဝါနဲ့ကောင်းကင်ဘုံတို့ကွာခြားတာတော့အမှန်ပဲ။နောက်ပြီးတော့ဒုနှစ်ယောက်နေထိုင်တဲ့အလယ်မှာဌာနဆိုင်ရာဝင်းကြီးတစ်ခုချားထားတယ်နော်။အဲ့ဒီဌာနဆိုင်ရာအဆောက်အုံနေတဲ့အတူမင်းနဲ့ငါစုံတွေ့ဖို့အတွက်အာဒန်ရဲ့ဥယျာဉ်တစ်ခုဒါမှမဟုတ်ပြဿနာတစ်ခုရဲ့မိခွန်းဖြစ်လာမဲ့အထက်တန်းကျောင်းတစ်ခုရှိခဲ့ရလေအဲ့ဒီအထက်တန်းကျောင်းကိုတက်ရောက်ခဲ့တယ်ဆိုတော့ငယ်ရွယ်သူတွေရဲ့စိတ်ကူးတိမ်တိုက်တွေနဲ့အတူငါတို့ပျော်ရွှင်ခဲ့တယ်ကျောင်းပေးရရက်ရှည်ကာလတွေမှာငါနဲ့ဖေဖေနဲ့ရိုက်ကွင်းတွေကိုလိုက်ပါသွားတယ်ဝါသနာကြောင့်လားဖေဖေရဲ့လက်တွဲတင်ပြမှုတွေအောက်မှာငါ73နှစ်အရွယ်နဲ့စတေတဲ့ပုံတွေကိုရိုက်တက်နေပြီဖေဖေရဲ့ညွန်ကြားမှုအောက်မှာဖေဖေအတိုင်းဝိုင်းရလူတွေဖေဖေဆရာသမားတပည့်လက်သားတွေနဲ့ငါရင်းနှီးကျင်လည်ခဲ့တယ်ဒီလိုအချိန်ကာလတွေမှာပဲနေနဲ့ဆုံတွေ့ခဲ့ရနော်ငါမလိညာချင်ဦးမိဆိုနေရင်ထဲမှာရှိရတဲ့အတိုင်းငါရင်ထဲကိုကူးခတ်စီတာငါအံ့ဩစေခဲ့တယ်နေရဲ့ဝမ်းနည်းမှုကိုငါဝမ်းနည်းရတဲ့အတိုင်းပဲဒါပေမဲ့ထက်တူညီများမှုတော့ဘယ်ရှိပါမလဲမိဆိုအဲ့ဒီနေ့တနေ့ဟာလေဝင်စရာရှိသေးရဲ့ဆိုတော့ဒီနေရာလို့ထင်မှန်းခဲ့တာဟုတ်တယ်ဘယ်ရနံ့ချင်းတူပေမဲ့စိတ်ကိုမညွတ်နိုးနိုင်တဲ့မွေရနံ့နေရဲ့ထုံအီမူးနောက်ပြီးတော့အမွေးနှမ်းသားတွေလွန်ကဲတင်းကြိုင်နေခြင်းနေပြီးတော့လေတူးကခြေကွဲမှုအရေးတွေနဲ့ချင်းလေခဲ့တဲ့နေရာစာပနပန်းခွေငိုတန်ကြီးစီတန်ပြန်ရွတ်ဆွန်ခြင်းနေဒါရီတပေါင်းတစည်းတည်းထားတဲ့တုတ်တန်သူမဟုတ်တင်ကြိုင်ဖေဖေမိတ်ဆွေတယောက်ရဲ့မိခင်အတူပါအတွက်ဖေဖေနဲ့ငါဒီနေရာကိုရောက်ခဲ့ကြတယ်။ရိုက်ကွင်းကညချူတီမို့နေကင်း၁၂နာရီကပူလောင်နေတဲ့နေမင်းအကူနဲ့ရရဲတောက်ဆူညံနေပါတယ်။အတူပါအခမ်းအနားထားရခမ်းမတွေကိုဝင်လိုက်တော့ဘေးချင်းကက်ရှင်ထားတဲ့အလောင်းစင်တစ်ခုမှာတခုသောပန်းခွေနဲ့ရှုပ်ရှက်ခဲ့နေတဲ့အတူပါအခမ်းအနားတစ်ခုရှိခဲ့တယ်။စောနေသေးလို့ဖေဖေနဲ့ငါအဖက်ချမ်းကထိုင်ကုန်နေမှာဝင်ထိုင်တယ်။အရိုးဘက်ကထိုင်နေရကြည့်ရင်ပန်းခွေတွေဝိုင်းရံထားတဲ့အလောင်းစင်နဲ့ဝါတရိုက်တာတာတလွေခုတ်အနေထားရှိရယ်။ဖေကသားခဏနေခဲ့တော့ဆိုပြီးတော့ငါ့ကိုထားခဲ့တယ်။ငါလည်းရှေ့ကနောက်မီကလထိုင်ရဲ့ကြောမီဘော်ကိုလက်ထောက်မေးတင်ရင်းနဲ့စိတ်ဝင်စားနဲ့ငင်းနေမိရယ်။တန်ဝီကတရားကိုမေးရောအောင်စိတ်ဝင်စားစရာကောင်းတာကိုတွေ့ခဲ့ရင်မိစု။အဲ့ဒါဘာလဲသိလား။အင်အားကြီးမားမယ်လို့ထင်ရတဲ့အတိုင်းဝိုင်းတစ်ခုလို့ငာမြင်ရတဲ့မလန်မကန်အတုပအခမ်းအနားလေးကြီးကြီးမားမားငိုတန်နေမကြားရဘူးအခမ်းအနားလာတဲ့သူတွေကအဖွဲအစည်းတွေကုမ္ပဏီတစ်စိတ်တွေပါတဲ့ပန်းခွေနဲ့ပန်းချင်းတွေဆယ်လူလာဖုန်းတွေအယောင်လင်းလက်တဲ့ရွှေကိုင်းမျက်မှန်နဲ့ရောင်ပြန်ဟတ်မှုတွေစိန်နဂတ်အယောင်တွေဥရောပနန့်သာလိမ့်ကျန်ထားတဲ့မျက်နှာတွေပြောင်ပြောင်လက်လက်အနောက်တိုင်းဝဲယုံစားတွေနောက်ပြီးတော့အခမ်းအနားနဲ့မဆိုင်တဲ့ရောင်းဝယ်ဖောက်ကွာဆွေးနွေးမှုတွေ
Ari lu o chare ma, ma dan ta pong tu maari, video yai kudu riu dwe mi ro ngā piong mi di e. Ngā bhi na lu da su ye sa ka piyo da niu le cha ha re mi su. Ari sa ka chang le, ma ma te niu dwe ke ha ra po mi su ye. Ara u le ao ye tami nien zi ao le, GNI ye en a te li po, pa ma le bia. A lang bhi na yang we so ne ka ma li li. Ngā le tu ro nyo bia yao, ma ma te ngi zi mi re. အနောက်ရောက်နေရှုပ်ရှက်ခက်နေတဲ့ကြာလမ်းကြီးမိတော့တိုက်ပုံနဲ့ဒီပေါ်မှာကုမ္ပဏီရန်သူတစ်စိတ်ကိုစီနဲ့လူတွေကြားထဲမှာရှိုက်တန်လေးတစ်ခုကိုငါမြင်တွေ့ခဲ့မိတယ်။ရှင်းခုံတန်းကိုကြားရတဲ့အနောက်ရောက်လာမယ့်တစ်စက်နဲ့တူတယ်။ငါပြန်ပါကပောင်မေရောစီနိုင်အောင်ငေးကြည့်နေမိတယ်။ရှုပ်ရှက်ခက်နေတဲ့ခန္ဓာကိုယ်ကြားငါမြင်နေရတဲ့နေရာကိုကြည့်ရင်အလင်းရောင်ဟန်နေတဲ့မျက်နှာလေး
ဟုတ်တယ်။ စင်ပေါ်ကတည်သူရဲ့အလောင်းကိုမမိတ်မတုံငေးကြည့်နေတဲ့နင်လေးအသက်မှရှိသေးရဲ့လားထင်ရအောင်တိတ်ဆိတ်နေပေမဲ့ငါဘက်ကကြည့်ရင်တော့ပိုပြီးတော့မြင်သာနိုင်တဲ့တစ်ဖက်သေးသောပန်းပြင်ပေါ်ကမျက်ရည်စီးချောင်းပန်းပြင်မိုးမိုးပေါ်မှာခိုတွဲနေတဲ့မျက်ရည်တစ်စက်လွမ်းဆွတ်ခြင်းအတိတ်ပဲနဲ့လျှို့ဝှက်တဲ့ပုစံတစ်ပုံးနဲ့တူတဲ့ညဝန်းနေရဲ့အောင်မှာတန့်ငြိမ်စီးဆင်းနေတဲ့မျက်
မီဆူသမီးငိုချလိုက်ငိုချလိုက်တင်းမထားနဲ့မီဆူငိုလိုက်လေဘေးနာမင်းအရွယ်ကောင်မလေးတယောက်မင်းဆွေမျိုးလို့ထင်ရတဲ့မိန်းမကြီးတယောက်ရဲ့နေ့ရက်တစ်ဖက်တစ်ချက်ဝိုင်းဝန်းဖေးမတဲ့နေအဲ့ဒီအသက်နေကြောင့်ငါတတိဝင်လာတယ်။နေတဲ့ပထမဦးဆုံးတွေ့ဆောင်မှုကညရည်နဲ့စားခဲ့တာပဲ။ကုညီပါသူရစရာမင်းစားချင်တာစားငါဝယ်ကြည့်မယ်ကွာ။လင်းလင်းကရှေ့ခုံမှာဝင်ထိုင်ရင်းနဲ့ကိုဘက်မျက်နှာလှည့်ပြီးတော့ဒုတိယအကြိမ်ထပ်ပြောပြန်နေ။ပြီးတော့အကူညီရလို့ရညာစားဦးတဲ့လွယ်ရေးထဲထည့်နေတဲ့ဖိုးခွားနဲ့ကြော်စရာထံကိုမျက်နှာငယ်လေးနဲ့ဝိုင်းကူပြောပေးုံလေးအစင်ပြေမင်းတို့ကိုမိမထားဘူးမင်းတို့အတွက်ပါငါတကားခံမယ်ဖိုးခွားကရည်ကျင်စိမ့်နဲ့မျက်ခုံးပင့်ရင်ကျွန်တော်အချက်ပြပါတယ်ကျွန်တော်ကလွယ်အိတ်ကိုအန်ဆွဲတွေကိုထည့်ရင်းနဲ့ကောင်းပြီလေငါဘာလုပ်ပေးရမှာလဲကျွန်တော်ရဲ့အဖြေကြောင့်လင်းလင်းရဲ့မျက်နှာကဝင်လက်သွားတယ်ပြီးတော့ဝမ်းသာအားရနဲ့ပို့စကတ်ကျွန်တော်ရဲ့ကျန်တဲ့နှာခေါင်းရဲ့တပြိုင်နက်ရေရွတ်တန်ကြောင့်ဒီကောင်လန့်သွားတယ်ကျွန်တော်ဆေးပြက်လက်ပြက်နဲ့ခေါင်းရမ်းမှုကြောင့်လင်းလင်းရအထိတ်တလန့်နဲ့ဘာဖြစ်ရပြန်တာလဲခုနအကောင်းကြီးရနေမင်းနင်းစီအောင်ပေးဖို့မလားလင်းလင်းကျွန်တော်ရဲ့တုံ့ပြန်စကားအောက်ကစကားဆဖို့ပြင်နေတဲ့လင်းလင်းရဲ့နှက်ခမ်းနေပြန်ပြီးတော့ဆေးပိတ်သွားခဲ့တယ်ငါစီခဲသားနဲ့ချက်ထားတဲ့ရုပ်ပုံလေးတွေရဲ့ဒီထဲမှာကြပြလို့လို့ရေးစားတာလို့ရေးခိုင်းထားတယ်ပြီးတော့ရေးစားစာပေးဘသူလဲမင်းနင်းစီအောင်မယ်နင်းစီအောင်ဆိုရဲအဲ့ဒီကောင်မလေးရောတော်တော်လှလို့လားလှတာတော့တော်တော်လှတယ်သူရဲစအေးမင်းနဲ့မကြုံသေးလို့ဒီစကားပြောတာဖြစ်မယ်ဖိုးခွားရဲ့စကားအပြီးမုံစားစင်းမို့လှည့်ထွက်တော့သူတို့နောက်ကကပ်ပါလာတယ်လှတာမလှတာငါစိတ်မဝင်စားဘူးဒါပေမဲ့ငါစီဆာလာရေးခိုင်းတဲ့အယောက်တရားမှာအယောက်တရားတယောက်ကသူ့နာမည်ပဲကိစ္စမရှိပါဘူးငါဝင်ငွေဖြောင်းတာပေါ့ကျောင်းသူတစုလေကားတက်လာတာမြင်တော့ခဏရက်ပြီးတော့စောင့်ပေးထားတယ်သူတို့အပေါ်ရောက်တော့မှစင်းရင်နဲ့စိတ်ချလင်းလင်းမနေ့ပြန်ကြောင်းမတက်ခင်မှာလမ်းခွဲမှာလက်ဖြည့်တောက်ထားလိုက်မယ်။အကောင်းဆုံးရေးပေးပါသူရဲစားရ။မင်းတို့ကိုရှယ်ပြုစုမယ်။ငါ့ကိုဈေးမဆက်နဲ့တော့လင်းလင်းခက်မမတုံ့ပြန်မှုကြောင့်မျက်နှာငယ်လေးနဲ့အေးပါကွာလို့ပြောပြီးတော့လင်းလင်းကသူ့အတန်းဘက်ကိုထွက်သွားတယ်။သူထွက်ခွာသွားတော့သုံးယောက်သာတပြန်တည်းရှိမောမိတယ်။ဘေးရဖြတ်သွားတဲ့အကောင်မလေးကသူ့ကိုနောက်တဲ့အထင်နဲ့မျက်ဆောင်ထိုးတော့ထပ်ပြီးတော့ရေးပြကြပြန်နေရှည်တမ်းမဆုံးတော့ပုံစားဆောင်ဘက်ဆက်လျှောက်ကြရင်းနဲ့ကို့အတန်တူတူရွတ်ဆိုတဲ့ကြောင့်ဘေးကနှက်ကောင်ကခြေလက်နေရက်သွားတယ်ပပလေးပါနှလုံးသားကြားနိုင်လောက်တယ်ဒါပေမဲ့သူတို့လည်းကြားတယ်နှင်းစီအောင်စားရမယ့်အစားအသောက်တစ်ခုအတွက်ဒီအချိန်ကဝိတ်ခံနေရအောင်မယ်လို့အမြဲစဉ်းစားမိတယ်စားတော့တယ်မှာအတုပ်ဆိုင်နေရှိတဲ့အနေနဲ့ဒီဆိုင်ကအတုပ်အကောင်းဆုံးလို့နာမည်ကြီးရင်လက်တွေရှုပ်ရှက်ခက်နေအောင်လဲရောင်းရတယ်ကျွန်တော်တို့အုပ်စုကဘယ်တော့မှထမင်းကြိုက်မယူယူလဲမုံစားမစင်းခင်မှာကုံနာများတယ်ဒီဆိုင်ကအတုတ်တပွဲစားပြီးတော့ဘေးကအေးတစ်ခွက်မျောရင်ကိစ္စပြီးစီတတ်တယ်
အခုလေကြီးရှေးရလူအုပ်ကြီးကိုကြည့်ပြီးတော့စိတ်တက်ကကြကြင်ကြင်တာဟိုစိတ်မရှိလို့နဲ့တူပါတယ်ဖိုးခွားကကျွန်တော်လက်ထက်ပတ်စံကိုဆွဲယူရင်းနဲ့လူအုပ်ထဲကိုတိုးဝင်သွားပါတယ်ကျွန်တော်လည်းသူနောက်ကကပ်ပါသွားရင်းနဲ့သူရဲ့အရေးချီကိုကြည့်တယ်ရောင်းသူရဲ့ဆယ်ဆက်တလို့ရှုပ်ရှက်ခန့်နေတဲ့ပကံလေးကိုသူကအလိုက်တဲ့ဆွဲယူရင်းနဲ့ပတ်စံကိုထိုးပေးပါတယ်ပြီးတော့ကျွန်တော်တို့အတ
ဟာရှုပ်တရရဲ့အဖြစ်အပျက်မြန်ဆန်မှုအောင်မှာစွန်ထင်းသွားတဲ့အင်ကြီးအဖြူပေါ်မှာအချင်းရဲ့အနီအကွက်ပြီးတော့ဒေါသနဲ့စွန်ထင်းနေတဲ့မျက်နှာနဲ့အတူသူမရဲ့လက်ကိုကျွန်တော်စီမှာဖြတ်အိုက်ရိုက်ကျွန်တော်သူမလက်ဖွာကိုလီထဲမှာလက်အဖမ်းထိန်သိမ်းရင်းနဲ့ပုတ်ထုတ်လိုက်တယ်ဒါမတော်တဆတစ်ခုပဲလေနင်လက်ပါဖို့မကြိုးစားနဲ့ အလေအငိုက်တိုက်ခိုက်ခံရရတာသူမမြုံမှာဒေါသတွေစားလောင်းနေတယ်။ဝိုင်းကြီးနေကြတဲ့အကြောင်းသားတို့ရဲ့အလေမှာသူမအရှက်ရမှုကိုကိုယ်ကပဲဖန်တီးလိုက်တယ်လို့သိရုံမာတဲ့ကောင်။သူမရဲ့တငယ်ချင်းကသူမကိုဆွဲခေါ်သွားတော့ပြန်ဆုံတွေ့ချင်းကမလာပါတဲ့စုံမတ်အဖြစ်ကံကြမ္မာကိုပဲအပြစ်တင်ချင်နေကြောက်ွဲသွားတဲ့ပကံကိုဆုတင်းရင်းနဲ့အမိုက်ပုံနဲ့ကိုပြစ်ထည့်လိုက်တယ်။အဲ့ဒါနင်းစီအောင်လ
ฮะพาลูกมาเลยแต่แกบอกว่าเอาไม่ดีดูข่าวไปแค่ไหนมาสาวผู้ไปเลยบีกว่างานอะไรที่นี่เป็นสัญญาณนี่ลูกไม่เอามาไว้จุยใครหน้าไปตัวเรื่องยาที่เกาหลีต้องเปลี่ยนสกาวน่าท้องยังไงมาทุบเอาเนี่ยเปลี่ยนเจ้าหน้ามาไว้ชอบไปบุสั่งเสียงอาตัวเปล่าไหม มาตีมาตาเงี้ยสาวจีนี่แหละตัวสายมาอีเช่นตัวบุเปียมาพี่น่าจะเอาตัวเดียวก็แล้วมีอะไรก็เรียกจะบอกแล้วยูทูปอย่าไปหรอเฮ้นี่เอาเสียมาแล้วก่อนเลยเอาบอกมาจีรอจะไปเสียมาพี่นี่ได้จ้าไม่รู้ขนาดนี้แกสูบอยู่บอกได้กูได้เคยเสียมาเชียวยาวรอเสียมาเปลี่ยนใจยังไงแต่เสียมาอ้าลมยังไงชอบกูจะต้องไปกันบุตัวไปเลย ฉันเอาตัวเดียวเสียมาเอามาจีรอเสียมาเปลี่ยนนี่จะเสียมาเอานุ่งเงี้ยมูยิ่งจะมูรีเนี่ยดูฉันเอาเสียมาเปลี่ยนอะไรรึตาเสียมาสกาวมีน่าทำไหมสู้เสียมาแล้วเธอเป็นสาวทูบีรอแล้วแค่อยู่ยังไงเสียมาอยู่ดีบีบีรอแล้วเธอเขียนว่าไรไม่โอ้ยิ่งจะไหนจะอ่ะเชิงกูไปเดินทัศน์สิเลยเสียมาอุดรีได้เสียมีไม่มีอุดรียาเลย เสียมาเนี่ยไม่มีอ่ะยังเช็ดเตะแต่ไงจะไหนลูกพี่พี่อ่ะไม่เปลี่ยวบุหรี่พี่พี่อ่ะมีสังลูกขอเตะเสียมาพี่พี่เลยไม่มีเนี่ยพัฒนาไปอ่ะแต่ไงจะไหนพี่แค่ยาวไรไม่มีสังเนี่ยเนี่ยเสียมายาวไรไม่มีมาสังเกไม่มีเล็บวาวกันไปอ่ะไม่มีอุกรันพิวซุสกาวรีพิวจารีเนี่ยไม่มีเนี่ยเสียมาเนี่ยเข็มบอลลี่เอาเนี่ยเสียมาลูกเป็นนุ่นยันเต็มไปอ่ะฉันเอาเลยดูตาที่เอาลูกเช็ดไปแต่ข้าเรียนเจ้าเสียมาตุกาลีเนี่ยลา
ိမဖြစ်တယ်လို့ငါတငယ်ချင်းအရှင်ကြီးပါဟာအေးဒီလိုပဲဝင်ဝေးသားကလည်းငါသားပဲဆိုတာနင့်သဘောပေါက်ထားဖို့ကောင်းတယ်ဆီယမအိုကျွန်တော်ချက်တယ်ဆီယမအိုကျွန်တော်နှုတ်ချိုးနေကြမေဆန်းဒါမှမဟုတ်မေဆန်းလို့ခေါ်တော့ကျွန်တော်တကယ်ချင်းနေရမေးမြန်းဘူးတယ်ကျွန်တော်အကြောင်းစုံပြောပြတော့ဆီယမနဲ့ကျွန်တော်ပတ်သက်သမျှသူတို့သိကြပါတယ်ဆီယမရဲ့အကြောင်းတွေစဉ်းစားလာရင်းနဲ့အောက်ကိုရောက်တော့ဆိုင်ရှင်ထံပတ်စံပြီးတော့ဆိုင်ရှင်ကမယူအတင်းပြန်ပေးတယ်ဒါကြောင့်အတန်းတက်မှပဲဆီယမထံကိုပြန်ပေးမယ်လို့ဆုံးဖြတ်လိုက်ပါတယ်မနက်ခင်းရဲ့နင်းနေရပုံပြန်ဆန်လိုက်တာတစ်ပင်နေရဲ့စိမ့်လန်းမှုတွေကိုနှင်းငွေနဲ့ကိုရောင်ဖြောက်ထားပုံရပါတယ်။ရှင်လင်းတဲ့ကျောင်းတကားဝါမှာစောင်းမနက်ခင်တစ်ခုကိုငါလွမ်းဆွပြီးတော့ငေးကြည့်နေရင်အချမ်းထံကိုငါကြောက်ပြီးမဲ့ငါစောင်းကိုချက်တယ်မိစုရဲ့။အဲဒီနေ့ကနှင်းမုံနေကျဲထားလို့လောကကခဝဝအဖြစ်မြင်ခွင့်ရတာနင်သတိထားမိပါမလား။မင်းချီတံကိုလက်ခံပေးဖို့နှလုံးသားအဆင်သင့်ပါပဲ။လူကြီးတိတ်ဆိတ်တဲ့ဇောင်းဝင်းတစ်ခုလုံးမှာမင်းရဲ့ငါရဲ့တယောက်စားနှစ်ယောက်စားလူကြီးတချို့ရဲ့ဒစင်းဆန်ခြင်းတွေရဲ့အထူးထူးရှိကြရဲဆိုတာမင်းမငင်းပါနဲ့နော်။ငါကအဝင်ဝကျောင်းတကားမှာကြောမြင်ရင်းနဲ့ဝီလီဝီလင်းနင်းနေကိုစောင့်ကြည့်တယ်။ငါနဲ့မလန်မကန်ခမ်းမရဲ့ရှေ့အင်ဂျင်ပင်အောက်ကခုံဝိုင်းလေးမှာမင်းထိုင်နေ။မင်းနဲ့ငါကြားမှာတစုံတစ်ခုဆက်သွယ်တယ်လို့ခံစားရတယ်မိစု။ဒါကကျန်နာခြင်းလား၊ခါတီခြင်းလား။
ဒီကြားရဲ့တွေးကြုံမှုအတွက်ဒုတိယမြောက်ဆုံးတွေ့ခြင်းအားအချိုးကျတဲ့ရှင်ခုံတန်ပါဖို့ကျင့်သိရလားအပြာရောင်ငင်းခြင်းနဲ့မျက်ဝန်းတွေကိုအမုန်းအားကာရမရှိဘဲစောင့်မနှက်မှာငါဆောင်ခွင့်ရခဲ့မယ်လို့မထင်မိဘူးမထင်ရဘူးလေတကယ်မေးမရပါဘူးမိဆူနင်သိပါမလား နေနေပတ်သက်သမျှအစာပိုင်းတွေးဆောင်ခြင်းကကျွန်တော်ကျင်းတဲ့တောက်ပါခွင့်ရတဲ့တွေးဆောင်မှုတွေမဟုတ်ပါဘူး။ငါအင်ဂျီမှာဆုံးထင်းတဲ့အဆုံးကွက်လိုပဲစိတ်မှာထာရတည်နေစွာရှိနေမှာအမှန်ပါ။ဒါရီယာအမတ်တရားတွေလားသူရဲစားရဲ့လွန်ခဲ့တဲ့ရက်တည်းကမိမိအတွက်ဝမ်းနေခဲ့ရတဲ့ခံစားချက်တည်ဆုံးခြင်းကိုရှင်းတောင်းလုပ်ပေးနိုင်တယ်လို့နေ့ကငါယုံကြည်ခဲ့မိတယ်။အမှန်တိုင်းပြောရရင်နေ့က
ရဲ့အစိတ်များလေးတစ်စင်းမှာမတိခင်မမြင်ခင်ကလေးကနေ့တည်းနေ့ကြားကြားနေရတယ်။ငါအလောက်ငါရှုံနေသူရစအဲ့ဒီအတွက်ငါရဲ့သားကောင်တိုင်းကငါရဲ့ခြေရင်းကိုရောက်ကြရတာမဆန်းဒါပေမဲ့နေမပေါဘူးခဲပကြီးနဲ့ပို့စကတ်လေးတွေငါစီကိုရောက်လာတယ်။အထက်ကကြပြာနဲ့ရုပ်ပုံလေးတွေကလူဘလို့ပြောင်းပြောင်းလက်ရည်ကတော့တမျိုးတည်းပဲလေပြီးတော့ကက်ပြားရဲ့တောင်းမှာဆက်ဆိုတဲ့တစ်စိတ်လေးအမြဲပါတယ်ပို့စကတ်လေးတွေကိုချက်ပေးမဲ့နေ့ကငါမုန်းတယ်သူရဲစနင်တို့အခန်းနဲ့ငါတို့အခန်းဆန့်ကျင်ဘက်အထိပ်ပယ်နေနော်စာတော်တဲ့အကြောင်းသားတွေပတ်စံချမ်းသာတဲ့သူတွေကငါတို့အခန်းမှာပြန်ဆိုင်မှုတွေမာနတွေမောက်မာမှုတွေနဲ့အယောင်တောက်နေတဲ့ငါတို့အခန်းပြီးတော့ငါတို့အခန်းနဲ့ကက်လျက်မှာစိုးသွမ်းသူတွေထားရှိရာနင်တို့အခန်းနင်တို့အတန်းပိုင်ဆီယမငါတိတ်ချစ်တဲ့ဆီယမမေဆန်းဖြစ်နေရရဲ့ဆီယမအတင်ချအတင်ပြမှာနမေရတာရဲ့စိုးသွမ်းသူတောင်ငိန်သက်သွားနိုင်တဲ့အပြုံးကိုဆီယမပိုင်ဆိုင်တယ်။ပြီးတော့နင်ကအနုပညာဝါသနာပါရင်နဲ့တူတယ်။ကျောင်းဝအခမ်းအနားမှန်သမျှနင်စီမံရတယ်။စုပွေးပွဲအခမ်းအနားတွေမှာနင်ပကြီနဲ့ဓပုံပညာမှာနင်ထူးကျွန်တယ်လို့ကြပြားတွေလည်းအရေးကောင်းတယ်။ဒါပေမဲ့ပညာရေးဘက်မှာတော့နင်ကတာမန်ပဲ။မနေ့ကပညာသင်စုပေးပွဲကိုနင်တက်ရောက်တော့ငါအံ့ဩသွားတယ်။ပြီးတော့နင့်ကိုငါတကယ်တမ်းဝန်ခံရရင်အထင်မကြီးဘူး။နောက်မှသိခဲ့ရတာနင်ဓာတ်ပုံရိုက်ပေးဖို့ဆရာမကြီးခေါ်ထားတာဆိုတာငါသိရတယ်။အဲဒီနေ့ကသူ့ကိုပြင်ပဝတ်စုံနဲ့မြင်ဘူးလား။ဒါပထမဦးဆုံးလို့ကျွန်မထင်တယ်။အဖြူရောင်ပေါ်မှာအနဲ့ရောင်ကိုရိုစင်ရှက်လက်ရှိကိုတထောင်စင်နာအထိလက်ခောက်ထားပြီးတော့အောက်ကကချင်ကွက်ကိုဝတ်ဆင်ထားတော့ကြည့်လို့ကောင်းတာကိုကျွန်မပညာချင်းဘူး။လေသာအိတ်ကိုဘေးတန်းလွှဲထားရင်းနဲ့ကျွန်မတို့အတန်းပိုင်နဲ့စကားလက်ဆုံးကြနေတယ်။ကျွန်မတို့အတန်းပိုင်ဆီယမဒေါ်နှင်းဝေဦးကသူတို့ရဲ့အနုပညာအသင်းဆီယမလည်းဖြစ်တာကြောင့်ဆီယမနဲ့သူကစကားလက်ဆုံးကြနေခဲ့တယ်။ကျွန်မအမြဲထိုင်နေကြအင်ဂျင်ပင်ရဲ့မလန်မကန်းမှာပေါ့။အယောင်ရင့်ရင့်အင်ဂျင်ကြွေတပွင့်ရဲ့အညာကိုစော်ကစားမင်းရင်းနဲ့သူ့စီကိုတစ်ချက်ခိုးကြည့်မိတယ်။ဆီယမကရှီမောင်းရင်းနဲ့သူ့ကိုခေါင်းတစ်ချက်ပုတ်ပြီးတော့နှုတ်ဆက်လိုက်ပြီးကျမစီကိုရှောက်လာတော့ကျမထိုင်နေရနေချပြီးတော့ဆီယမကိုပြုံးရင်းနဲ့အယိုသေးပြုံးမိတယ်။သမီးတယောက်သေးလား။ဟုတ်ကဲ့ဆီယမဒက်ဒီကုမ္ပဏီအစည်းအဝေးရှိလို့သမီးဘာသာထွက်လာခဲ့တာ။ဆီယမကကျမရဲ့စပင်ဖျားလေးကိုတစ်ချက်တက်ပေးပြီးတော့ကဲဆီယမသွားမယ်။အစီအစဉ်မစခင်သမီးကြိုပြီးတော့ဝင်ဆင်းပေးထားအောင်နော်။ဆီယမအခမ်းအနားမှုလောက်အောင်ပါဆိုတော့ချိုပြီးတော့စီစဉ်စရာရှိတာစီစဉ်ရအောင်မယ်လေဆီယမထွက်သွားတော့ကျွန်မခုံတန်းနေပေါ်ကိုပြန်ထိုင်လိုက်ပါတယ်ပြီးတော့ချွေချလာတဲ့ခရမ်းပြာပန်တဝင်းကိုအညာလဲ့လဲဆော့ကစားရင်းနဲ့ပွင့်ပွက်လေးတွေကိုလက်ဖြားနဲ့တို့ကြည့်မိပါတယ်ပြီးတော့မျက်ဝန်းလေးတွေကိုအသာမှိန်ရင်းနဲ့ပွင့်ပွက်တွေကိုခမ်းမြင်းမြင်းလေးရှိုင်နှမ်းပေးစဉ်မျက်ဝန်းကိုပိတ်ထားပေးမယ်တစုံတစ်ယောက်ရဲ့စူးဆိုင်အကြီးနဲ့ထိတွေ့သလိုခံစားရတယ်။ကျမမတင်ကားစိမ့်နဲ့သူ့ဘက်ကိုလှည့်ကြည့်တော့သူကကျမရဲ့ခက်လန်လန်ပင်စီဖြတ်ပိုင်းတစ်ခုပေါ်မှာထိုင်ရင်းနဲ့အင်ဂျင်ပွင့်တွေကိုကင်မရာနဲ့ချိန်ရွယ်ဆန်းသတ်နေတယ်။ကင်မရာကိုမျက်ဝန်းကသူ့ဖယ်ရှားပြီးတော့ကျမထံတည့်တည့်ဆိုင်ကြည့်တယ်။ပြီးတော့ကျမသိမ့်မုံနဲ့အပြုံးတစ်ခုနဲ့ပါနောက်တစ်ကြိမ်ထိတ်ထိတ်တွေ့ဆုံမှုကခင်နဲ့ပအဝင်ပတ်သက်တယ်ထင်ပါတယ်။သူ့အပေါင်းအသင်းကြော်စီယာကခင်နဲ့ပတ်သက်ချင်နေတယ်။ကျမတို့အတန်းတွေကစိုးမင်းနိုင်ရတဲ့ဆင့်ခင်နဲ့တန်ကိုစာအုပ်တောင်းကြတဲ့ဟာကျမရှိမိတာပေါ့။ဝန်စားစင်းချိန်ကော်ရီဒါမှာပုံမှန်အမြဲတွေ့နေရတဲ့သူတို့အဖွဲ့ရီကြော်စီယာနဲ့ခင်နဲ့တို့ရဲ့အပြန်အလှန်အကြည့်တွေကိုမြင်ကြတဲ့ဟာကျမခင်နဲ့ကိုတားပါတယ်။ခင်နဲ့ကျမကငယ်ပေါင်းနေဆိုတော့ခင်နဲ့ကကျမကိုမလန့်ရတာအမှန်ပဲကျမတို့နဲ့ရောက်မုံစားဆင်းပြီးတော့အတန်းကိုလာတော့ကျမတို့အတန်းဝင်ွားကကျော်စီရနဲ့နောက်တစ်ယောက်ရက်ဆောင်နေတယ်ကျော်စီရရဲ့မယိုးသားတဲ့အမူအရာကြောင့်ကျမသူ့လက်ထဲကစာအုပ်ကိုတိတ်မတင်ကားခြင်းအနားရောက်တော့စိုးရိမ်မှုနဲ့အစီအစဉ်မပြတ်အောင်ထိန်းထားခြင်းပေမဲ့သူ့အတန်းကခင်နဲ့ကိုတို့
ပြတ်တောက်သွားတဲ့စကားသံနဲ့ရှေ့ဆက်လို့မရပဲခေါင်းကုပ်ပြီးတော့အာတင်းရင်နဲ့ငါထားတဲ့စာအုပ်ပြန်လာပေးတာပါခင်နှင်းကိုအပေးမှာကျမကြားနေစာအုပ်ကိုဖြတ်လို့လိုက်တယ်အန်အောဟန်နဲ့ကျော်စရာကဒါဘာလို့တာလဲနင်းစီအောင်နင်တို့အကြံဒါကုန်မဲလားကျော်စရာနင်တို့ရဲ့ဇက်စရာကြီးကိုပြောလိုက်ပါနင်တို့ပြဿနာကိုဆရာမကြီးစီမှာလာရှင်းလို့ကျမကစာအုပ်ကြားထဲမှာမတင်ကားစရာဖြစ်နိုင်မဲ့စာရွက်ကိုရှာတယ်မတွေ့ဘူးနောက်ပြီးတော့စာမျက်နှာတွေကိုခါချတော့လဲကြမလာဘူးအဲ့ဒီအချိန်မှာကိုစီဟာစာအုပ်ကိုလူယူခံလိုက်ရတယ်မထင်မဲ့ပဲလူယူခံရမှုကြောင့်ကျမဒေါသနဲ့မော့အကြီးမှာဟင်ဘယ်အချိန်ကရောက်လာမှမသိတဲ့သူသူကတော့မထီလေးစားဟန်နဲ့ချိတ်ကန်ကန်မြုံဝန်းနေရမဖြောက်ဘူးပြီးတော့စာအုပ်အလဲကိုလှန်လို့ရင်းနဲ့အလဲရဲ့ကလစ်မှာညှက်ထားတဲ့စာရွက်ခေါက်တစ်သေးကိုဆက်ခနဲဆွဲဖြုတ်ပြီးစာအုပ်ကိုကျမမျက်နှာစီကိုပြစ်ပေးတယ်။ကျမအလန့်တကြားနဲ့မနှဲကိုဖမ်းယူရတယ်။နောက်စိန်ခေါ်မှုတရက်နေနဲ့လောင်ပြုံးတစ်ခုကိုနှက်ခမ်းမှာချိန်ရင်းနဲ့မင်းလိုသေးရဲ့နင်းစီအောင်။စကားအဆုံးမှာကျမနားကနေသူ့ထွက်သွားတယ်။နင့်ကငါမကြေနပ်ဘူးသူရဲစ။နင်းနဲ့ငါမဆုံးတဲ့အထိမတည်ကြတဲ့ပြိုင်ပွဲတွေကိုဆင်နွှဲကြရအောင်။ငါတကတိပေးတယ်။ငါရဲ့မှာထိခဲ့တဲ့စူအတိုင်းအစိတ်တေကိုနင့်ကိုပြန့်နှံ့စေရမှာပါသူရစ်စာရဲ့။တနေ့တာကာလပြီးဆုံးသွားတဲ့အထိဒီလိုတိတိမမပြိပခရင်နဲ့ကျမနဲ့သူ့ရဲ့ဇလန်းကဆုံကန်းတိုင်ခဲ့ပါရယ်။ဆယ်တန်းရောက်လို့ချောင်းနေပြန်အဖွဲ့မှာတော့သူပြောတဲ့ကြီးကျယ်ခန္ဓာချင်းနေနဲ့အသားကျခဲ့တဲ့ကျမဘဝကပြောင်းလဲခြင်းမရှိခဲ့ဘူး။ဒါပေမဲ့သူကတော့ရုံရင်းဆန်ခက်ပြောင်းလဲခံလိုက်ရတယ်။ရင်းနှီးခြင်းတစ်ခုတည်းလေးအတွက်ကံကြမ္မာဇက်စီယာရဲ့စုံတွေးမှုဖိတ်ခေါ်မှုအောက်မှာသူနဲ့ကျမတခန်းနဲ့အတူတူဆုံပြကြတယ်။ဆရာဦးခင်ထွန်းနဲ့ကျမတော်တော်လေးကိုလှန့်သွားတယ်။ကျမတို့ထက်နှစ်စောတဲ့အတန်းကြီးသမားတွေတောင်မှကြောက်ကြရတဲ့ဆရာဖြစ်ပါတယ်။စီကံတင်းကျက်တဲ့စေတနာကောင်းတဲ့ဒါပေမဲ့အဲ့အရာတွေကြောင့်ဆရာကဆင်းရဲနှွမ်းပါးချမ်းသာတော့မသိဘူး။ကျမကအဲ့ဒီအခန်းဆိုရင်သမီးကြောက်တယ်တတိလို့ပြောတော့တတိအခန်းပြောင်းပေးရမလားမေးတော့လေကျမကောင်းပါစွာနဲ့လက်မခံခြင်းဦးចောင်းစားတဲ့နေ့မှာကျမចောင်းအပ်ဖြစ်တဲ့တယောက်ထဲအခန်းကိုအရင်မသွားပဲဆီယမအခန်းစီကိုဥတီလာပြီးတော့ចောင်းအပ်ဖို့စာအုပ်ဖို့ငွေပေးချေဖို့ရုံငန်းထဲဝင်ခဲ့တယ်။ဆီယစပွဲမှာတယောက်ယောက်ပုံစံဖြစ်နေတာတွေ့ရတယ်။ចောင်းစီးဖြစ်မဲ့အထင်နဲ့ကျမကောင်းကောင်းရက်နေတော့အဲ့ဒီပုဂ္ဂိုလ်ကခုံမဝင်ထိုင်ဖို့လက်နဲ့အချက်ပြတာကြောင့်ကျမဝင်ထိုင်လိုက်တယ်။ကျမကခေါင်းကုန်ရင်နဲ့အတန်ကြာအောင်ဆောင်းရတာကြောင့်ခေါင်းမောကြီးတော့ဟမ်အော်ဇနဲ့အတူရှင်နေကိုရှက်ပြေးသွားသလိုခံစားလိုက်ရတယ်။ဆူရှော့တဲ့သူ့ရဲ့အကြီးကြောင့်ရှင်ဖို့သွားပါတယ်။တအူးနဲ့တအူးဆောင်းငယ်ကြီးမှုတွေအောက်မှာအရာရာကပုံမှန်အတိုင်းပြန်လဲပြီးတော့အေးဆက်သွားတယ်။မာနရီကနိုင်လက်တန်နေလို့ပြန်လဲပြီးတော့အလှရှားလာပြန်တာပေါ့။ကြောက်အပ်ဖို့လား။ကျမကခက်ဆက်ဆက်ကောင်းကြီးပြတော့သူကဖောင်တစုံပေးတယ်။ပြီးတော့အစောင်းဖိုးငွေကိုတွက်ချက်ရင်းနဲ့စည်ရင်းဆောင်ရွက်ကိုပြတယ်။ကျမကလွယ်ထည့်ရငွေဆက်ကိုအရွက်ကြီးတစ်ချက်ကိုဆွဲထုတ်ပြီးတော့သူရှိကိုချတော့သူကမျက်မှောင်ကြုံရင်းနဲ့အကြွေပေးပါငါမှမရှိဘူးမရှိရင်နင်းသွန်းအန်းငါမှပြန်အန်းစရာမရှိဘူးဘာလို့သွန်းအန်းမှာလဲတယောက်တစ်ခွန်းနဲ့အခြေအတင်ပြောနေတော့မှဆရာဝင်လာတယ်ဘာရီဖြစ်နေရလဲမေးတော့သူကအဖြစ်မှန်ကိုပြောပြတယ်ဆရာကလိုအပ်တဲ့အကြွေကိုထုတ်ပေးမှပြဿနာရှင်းသွားတယ်ရင်ထဲမှာတခုခုဝင်နေသလိုမတင်မကြားစိမ့်နဲ့အမျက်တစ်ခုကိုတော့ခတ်သိမ်းလိုက်ရသလိုခံရခက်တယ်အခန်းထဲရောက်တော့ဆေးပြက်လက်ပြက်နဲ့ထိုင်စရာရှာတော့မထင်မဲ့ပဲခင်နှင်းကိုတွေ့တော့ဝမ်းသာသွားတယ်ခင်နှင်းကကြိုတိနေတဲ့အလားသူ့ဘေးကထိုင်ကုန်ညွှန်ပြတယ်သမားရဲ့မကျေနပ်ချက်တွေကိုခင်နှင်းကိုပြောတော့ခင်နှင်းကရှည်နေပါတယ်။နောက်မကြမီသူအခန်းထဲကိုဝင်လာတယ်။ပြီးတော့သူနဲ့အမြဲတွေ့ရတတ်တဲ့ကျော်စီရတို့ဘေးကနေသွားထိုင်နေ။ရှက်လက်တို့အဖြူနဲ့အစိမ်းအညိုကိုအချိုးချားနာစွာဝတ်ဆင်ထားပေမဲ့သူရဲ့မျက်နှာပေါ်မှာတက်ဆင်ထားတဲ့မျက်ဝန်းအစုံကအမြဲတမ်းသွေးအေးတဲ့လူတစ်ယောက်ရဲ့စူးရှရှမျက်ဝန်းလေးနဲ့လိုက်ဖက်လာတာတော့အမှန်ပဲ။တိတ်မကြမီဆရာအခန်းထဲကိုဝင်လာပါတယ်။ဆရာဝင်လာတော့အားလုံးမတက်ရက်ပြီးတော့ကာရဝပြူကြတယ်။ဆရာကလက်ကပြပြီးတော့အသေးမပြုတယ်။တပည့်တို့နဲ့ဆရာကဒီနေ့မှစတွေ့ရတော့နည်းနည်းတော့စိမ့်ချင်စိမ့်နေမယ်။အဲ့ဒီအတွက်တပည့်တို့နဲ့ဆရာတို့ကြားမှာအပြန်အလှန်ဆက်သွယ်ပြုရမယ်။တပည့်တယောက်ကိုဗဟိုပြုပြီးတော့ဆန့်ဆက်သွယ်မယ်။တနည်းအားဖြင့်အတန်းကောင်းဆောင်ပေါ့။အဲ့ဒီအတွက်ဆရာတယောက်ကိုပြောမယ်။မနေ့ကဆရာအခန်းထဲဝင်လာတော့ဆရာမောနေရယ်။ဆရာမှလည်းယောဂအခန်းရှိရယ်လေ။သွေးကြိုစီးကြိုနှလုံးအကုန်ကန်ထရိုက်ယူထားရတာ။အေးအဲ့ဒီအချိန်ဟိုចောင်းသားမင်းနာမည်ဘယ်သူဆရာကစကားကိုရက်ပြီးတော့သူ့စီလက်ညှိုးထိုးပြီးတော့သူ့အလက်ပိုင်ရင်နဲ့မတ်တက်ချရက်ပြီးတော့သူရင်းစားပါလို့ဆရာကိုပြန်ဖြေရင်အေး
အောင်သူရစဆရာကိုကျောင်းဝင်တဲ့ပုံစံနဲ့အလုပ်ကိစ္စတွေကိုဝိုင်းကူပြီးတော့ဖြေရှင်းသွားတယ်အဲ့ဒါကြောင့်မထင်မှတ်ပဲဆရာအပေါ်ကူညီတဲ့ဒီတပည့်ကိုဆရာအတန်းကောင်းဆောင်အဖြစ်တင်မြှောက်လိုက်မယ်မင်းတို့သဘောအောင်အားလုံးကတူတူကြွကြွညံအောင်ထုံးစံအတိုင်းပေါ့ဟုတ်ရှားသလောက်အချိန်အတွင်းမှာစကားလူပြောကြပြီးတော့တယောက်တစ်ပေါက်သဘောတူကြအောင်ထောက်ခံလိုက်တာပါပဲခင်နင်းတို့နေတဲ့ရက်ွက်လေးကသူတို့ရက်ွက်ကလေးကိုဖျက်ချော်ပြီးတော့မှသွားတယ်။ကျမခင်နင်းတို့အိမ်ကိုသွားဖို့အတွက်သူတို့ရက်ွက်ကိုဖျက်တော့ကျမဝတ်စားစင်ရင်ပုံနဲ့သူတို့ရဲ့မျက်လုံးထဲမှာစိတ်ဝင်စားစရာကောင်းတဲ့ပုံစံအဖြစ်မြင်နေရသလားမသိဘူး။ကွက်ကြီးကွက်ကြီးနဲ့အဖိဆိုင်ရှိရမျက်လုံးလေးနဲ့ရှိတဲ့တဲ့စကားပြောတဲ့နေကိုကြားရတယ်။ကျမမမြင်ချင်မကြားချင်ဟန်ဆောင်ပြီးတော့ဆက်လျှောက်လာရင်ရှေ့မှာကိုလိုကလန့်သွားနေတဲ့လက်တွန်းလေးကိုတွေ့ရတယ်။လန်တလန်လုံးအလယ်ကနေဟိုဆောင်ဒီဆောင်နဲ့တွန်းရွေ့နေတဲ့မိသွေးအပြင်းနဲ့လက်တွန်းလေးကတော်တော်ကြီးမာတယ်။ဟိုင်းလက်ကားဘိန်းတွေကိုတင်ဆင်ထားပြီးတော့လဲပေါ်မှာမိသွေးအိတ်တွေကိုသုံးဆင့်တင်ထားတယ်။ရှိဆုံးကြကြမိသွေးအိတ်ပေါ်မှာတက်စီးနေတဲ့ကိုနှစ်ဆယ်နှစ်အရွယ်ကိုရင်လေးနှစ်ပါးလက်ရဲ့ဘေးတစ်ချက်မှာကိုရင်ကြီးတစ်ပါးနဲ့ကိုရင်လေးတွေနောက်ပြီးတော့လက်ကင်ကိုအားဆိုင်တုံးနေသူကပစိုးတူတူနဲ့အပေါ်ပိုင်းခန္ဓာနဲ့သင်္ကန်းဟောင်းတစ်ခုကိုတဲကန္ဓာရအတွဲမှာနေထိုင်တဲ့အိတ်ချက်လူမျိုးတွေလိုခေါင်းမှာတက်ဆင်ပြီးတော့ခြေနှောင်ထားတယ်။နောက်တစ်ယောက်ကစစ်အုပ်ထုပ်အဟောင်းတစ်လုံးနဲ့လေရဘေးဘက်ကနေပြီးတော့ကျမလည်းကက်လျှောက်လာတယ်။ဒါပေမဲ့ဂဲတလုံးအပေါ်အရှိန်နဲ့တက်လက်ရဆောင်းသွားပြီးကျမနဲ့ကလေးရဲ့လက်အစွန်ကမိသွေးအိတ်ကကျမရှိကိုအကြကျမအချိန်မီရှောင်လိုက်တော့လေမိသွေးအိတ်ရဲ့အမုံမားတွေကကျမကိုမှလာညိရင်ကျမနဲ့နေတဲ့ကိုရင်လေးကတန်းမှန်တော့လေနောက်ကအားဆိုင်တွန်းရွှေ့လိုက်တဲ့သင်္ကန်းပေါင်ထားတဲ့လူရဲကရှေ့ထွက်လာရင်းနဲ့မိသွေးအိတ်နားလာရင်လာရရင်တော့မိသွေးမုံပေးရဆန်းသလား။ကဲမြ мян လေးပြန်တင်လိုက်ကိုရင်အချိန်မရှိဘူး။ရှင်နီပူတဲ့အတန်ရှင်ကြောင့်ကျမလဲကြည့်တော့မျက်ခုံးနဲ့နဲ့တည်းဓာတ်ချောင်းလိုအမြဲထက်ရှားစေတဲ့မျက်ဝန်းတွေရဲ့ပိုင်ရှင်ကိုတွေ့ရပါတယ်။ Gypsy ကခင်းနေစီဘယ်ကနေဘလို့ရောက်ခဲ့မှန်းတော့မသိအောင်စိတ်ထဲမှာတနုံနုံဖြစ်နေတယ်။ဒါကိုခင်းနေရရှိမမောနဲ့ဟဲ့သူရစာစည်ရင်ကောင်းပါရဲ့ဟဲ့ကျမမိမဆန်းဆန်းနှာခမ်းတစ်ဖက်ကိုတွန်းမဲတော့သူမသဘောကျမဆုံးဘူး။သူတို့လဲနဲ့လမ်းမှာတွေ့တော့ကိုရင်ကတိုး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 နဲ့ပြုံးစီစီဖြစ်နေပါတယ်။ကျမရဲ့ဒေါသတွေကတိတ်ကြရှိမခံဘူးသူတို့ဘေးရအဖြစ်မှာကျမရဲ့ခြေဆောင်ဖျက်ဆောင်အသွားမှာဖနက်သေးချိုးခေါင်ကပြုတ်ထွက်သွားပါတယ်ဒီလိုအချက်တစ်ခုဖြစ်ခွင့်ရှိအောင်ပုံစံချထားတဲ့အကန့်တရားကိုကျမအလိုမရှိတာအမှန်ပဲဒါပေမဲ့ဖြစ်ခဲ့ရပြီဘာများတက်နိုင်ပါလဲအရေးအကြောင်းဆိုထူးထူးပူပူဖြစ်တတ်တဲ့ခင်နင်းရဲ့ဇယအတိုင်းမလုံတက်မကင်တက်နဲ့ကျမအတိုင်းဘေးရထိုင်ရင်းနဲ့ဝေယောဝါဖြစ်ချက်နဲ့ရော့ကျမပေါ်အုံမိုးကြလာတဲ့အရေးတစ်ခုရဲ့ခက်အောအတန်တစ်ခုကအမိန့်တန်ဆန်ခြင်းပေမဲ့ကျမကိုယ်တိုင်ကအနာခံကျင်တာအမှန်ပဲသူ့လက်ထက်အရေးတစ်ခုရဲ့ကံလန်းမှုကိုလမ်းယူတော့ခင်နေရဆက်စုနေပြန်တယ်။နင်ဘယ်ကသွားယူလာတာလဲသူရစဒီနာဘယ်အိမ်ဖြစ်ဖြစ်တက်နိုင်တဲ့လိုအပ်တဲ့အကူအညီတောင်းဘယ်အိမ်မဆိုရတယ်ခြေတစ်ခုအတွက်ငါတို့ရက်ကွက်စင်းရဲမသွားနိုင်ဘူးလို့ငါထင်တယ်။နင်လမ်းထိပ်ထိခဏလိုက်ခဲ့ပါလားသူရစမီစုကိုပို့ပြီးရင်ငါနင်းနဲ့ပြန်လိုက်ပါပဲရပါတယ်ဟာသူလည်းအလုပ်ရှိအောင်မနဲ့တူပါတယ်သူကခေါင်းဝါစီထားတဲ့သင်္ကန်းဟောင်းကိုဆွဲဖြုံရင်းနဲ့ပခုံးပေါ်ကိုတင်နေရရလေဒါနောက်ဆုံးအခေါက်ပဲဟိုကောင်နေနဲ့ကိုရင်နေလက်စသိမ်းလို့ရပါတယ်လာလေသူကခင်းနေရဲ့တစ်ဖက်ကိုနေရာယူလျှောက်လာရင်းနဲ့အစထွက်လာကြတယ်ကျမကတော့တိတိစိတ်စိတ်ပါပဲဒါနဲ့နင်းတို့ငါ့ကိုလိုက်ပို့ခိုင်းတာအကြောင်းတစ်ခုခုရှိပုံရတယ်ခင်နေကကျမဘက်ကိုလှည့်ကြည့်တယ်ကျမခက်စိတ်စိတ်နေတော့ဒီလိုဟာမိဆူငါးစီအလာကိုဟိုဘက်ထိတ်ကအကောင်ကြီးကလက်ဖြေဆိုင်ကနေခြေလမ်းပြအောင်စကြတယ်သူကကျမကိုပြုံးစိစိကြည့်နေတယ်သူ့အတွက်ဒီကိစ္စကသိပ်မဆန်းပါဘူးဟုတ်တယ်မလားမိဆူသူ့စကားကြောင့်ကျမစက္ကန့်နဲ့လှည့်ကြည့်တယ်နင်ငါ့ကိုရမ်းမစနဲ့နော်နင်တို့နှစ်ယောက်ကလေခင်နေကကျမတို့နှစ်ယောက်ကြားမှာစိတ်ပြက်လက်ပြက်နေပါကျမတို့လက်ဖြေဆိုင်လေးနဲ့တဖြည်းဖြည်းနှီးလာတယ်။ပြဿနာတစ်ခုဖြစ်သွားနိုင်လားဆိုတာစိုးရင်စိမ့်နဲ့ခင်းနေကကျမရဲ့လက်ဖွာကိုလမ်းကင်တယ်။လမ်းဘက်ကိုရောက်နေတဲ့အပြင်ဝိုင်းမှာထိုင်နေတဲ့ကောင်လေး၄-၅ဦးရှိမယ်လို့ခန့်မှန်းလို့ရတယ်။သူနဲ့အဲ့ဒီဝိုင်းတဖြည်းဖြည်းနှီးလာတော့အဲ့ဒီဝိုင်းထဲကဇာဝဲလက်ဖြေတော့ပါအောင်ကိုစ sorry ဗျာဖိတ်ခေါ်တဲ့နေတောင်းပန်တဲ့နေထွက်လာတော့ကျမစဝေစွာသူကကျမကိုပြုံးကြည့်ပြီးတော့ငါဧည့်သည်ထင်လို့ခုနကိစ္စကိုတောင်းပန်တာပါကျမကသူ့ကိုလူမိုက်တယောက်လားလို့အမေကိုတယောဟန်နဲ့မျက်လုံးကပြတော့"သမားကိုသူကစိုက်ကြည့်ရင်တဦးကိုတဦးစက္ကန့်တော်တော်များများအထီကိုကြည့်ကြတော့"နင်တို့နှစ်ယောက်ကြည့်ရလဲကြိုးချမ်းစရာကြီး"သ
แต่เพียงแต่เช้ากูเปลี่ยนเนื้อตัวช่วงลงยันเนี่ยตัวช่วงไปเลยเด้แต่ตู้เย็บจะมาอุ้งช่วงไปจังล่ะแต่กูจำบูทายาเมะคุยดีกูนิ่งเอาไปแก่ละตัวเรศัยเต็นชาบ้าดาวปูเปียเนื้อใช้เปลี่ยนเนื้อจะมาเอ็มมาไกลเลี้ยงเสียเนี่ยลีลาตัวเช็ดตัวเลยมาเปลี่ยนมือแล้วเต็มไปเลี้ยงเปียจะมาเนี่ยติดตามมากว่าเรื่องกูอายุเปลี่ยนเอาจะมาเอาจุนน่าเลยป้าจำบ้ามาวะแต่เจ้าจะมาเดี๋ยวเปลี่ยนไปแล้วเสียมาไม่เซลกูนิดาวาร
ပါရီဖြစ်ဖက်ခင်းနေတဲ့အတူကျမရဲ့ချက်လာစွာတော့နတ်ဆိုးလေးနဲ့ပါကျမရဲ့ရေစက်ဆုံးပြန်နေပြီးတော့ကျမတို့ကြောင့်ကအခန်းပေါ်တချို့နဲ့အတူပေါ့စာမသင်ခင်ကျမဆောဆောရောင်းနေတဲ့တာတဲ့သူကပေါ်ပြီးတော့ဆုံးနေရကြောင့်ပြီးတော့ဆ्यामရဲ့အဖေနဲ့အမေရဲ့ပြီးတော့ဆ्यामရောက်ကြသူခေါ်နေရဲ့လေးလေးအောင်ရဲ့ဆ्यामရဲ့ညီမဒေါက်တာဒေါက်ခင်ထွေးကြီးရဲ့ဆ्यामမောင်ကိုကျော်ကြီး
ကျွန်တော်ကတော့ဒီနေ့ကိုကျွန်တော်ရဲ့ဘာသာရေးအကြောင်းကိုပြန်လည်ပြီးတော့ပရိသတ်တီအားလုံးကိုပြန်လည်ဝင်ဝိုင်းလေးရဲ့ပကုန်းထင်ညာစွာရှေ့ကြနေရဲ့အညိုနှုတ်ရောင်စပယ်လေးတွေနဲ့လူတကာချက်ဖို့ကောင်းအောင်အမြဲရှိပြုံးပြုံးနဲ့တွေ့ရရင်ဒါကြောင့်ခင်နေအောင်မေးကြည့်တော့သရီဇာဘောနဲ့စိတ်ဝင်စားနေပြီလားလို့စားရင်ကျွန်မရှယ်ရန်ရန်ပြီးတော့တမအိုထူရိုက်မိပြီးတော့မှပြန်တွေ့ရင်နဲ
ဒီဆောင်ဆောင်ရှင်းပြပါရယ်စာတင်ချိန်ပြီးဖို့15မိနစ်အလိုမှာထုံးစံအတိုင်းအိမ်ကကားရောက်လာရယ်ဆီယမရုံချန်ရှိခလန်လန်းမှာဒရိုင်ဘာအဖကျော်ကကားရရင်နဲ့ရှင်နာမျက်စောင်းထိုးတစ်ဖိစံကိုထွက်သွားတာတွေ့ရတယ်အဲ့ဒီအချိန်ချန်နဲကိုကြွေဝင်လာရယ်အနီရောင်ကားလေးတစ်စီးကြောင့်အိမ်ဘဝနေဆီယမလမ်းကြီးရယ်ပြီးတော့စာတင်ချိန်ကိုအပြီးတက်ရင်နဲ့ဆီယမကားဘဝဆင်းလာတဲ့လူစင်းနေစီကိုထထွက
ကိုဥပြန်လှည့်ပြီးတော့စက်ကိုမသက်ပေးထားတယ်ပြီးတော့ဆရာမစတင်ပြီးလို့ရဲအထက်ကိုစာအုပ်ထည့်သေးနေတဲ့သူရဲစာထံကိုဧည့်သည်လူစင်းနေတဲ့စကားတီးတိုးပြောရင်းရလှည့်ကြည့်တယ်ပြောရှင်ဆရာမကောင်းတဲ့မျက်နှာရည်ပေါ်မှာကန့်ညစ်တွေ့နေတဲ့ခံစားချက်တွေကိုသူရဲစမြင်ခဲ့ပုံရတယ်တိန်လက်စချင်နေရတယ်ဆရာမစီကိုလောတုံးစေခက်မြမြန်ရှောက်သွားတာမြင်ရတယ်ကျမခင်ရဲ့လက်ဝါးကိုအားကိုးတကြီးစုပ
အတန်းဖို့တချို့ကဒိတ်စိတ်ငြိမ်သက်ကြရင်နဲ့တရင်တစ်ခုကိုမျောလင်းနေပုံရတယ်။ဆီယမားအိမ်တကားဝနေရက်ပြီးတော့သူရဲစားကခုနလူကြီးတွေနဲ့အပြေးလေးလိုက်ပါသွားပြီးတော့ခုနကားနေလေးပေါ်တက်ပြီးတော့ထွက်ခွာသွားခဲ့ကြတယ်။ထွက်ခွာသွားရနောက်ကိုဆီယမားမျက်စိတစုံငြိမ်ကြည့်ရင်ကတတိပြန်ဝင်လာပုံရတယ်။ကျမတို့ဘက်ကိုလှည့်လိုက်တော့ညီဝင်နေတဲ့မြေဝန်တစုံနဲ့ဆီယမားအိမ်အတွင်းဘက်ကိုလှည့
เสียงอยู่มีสงไลค์เคลือบ้าพี่โลเลมามาเสียมาเลมาโอ้กูจอยลูกกายเนี่ยไม่มีหรอเสียมาสบายบัวเป็นสันเอกลันอยู่เนี่ยเนี่ยไล่มาละไล่ลูกมาพี่ตีบ่าวตุเรศอภัยเนี่ยอภัยมีอุเวมากามาลุสโอมีเดียเสียงเดี๋ยวยังจะทับอลาร์เออมาริตันโซมาเสียมาบ่าวมีเดซ์สีจ้าลาราดูยาริงเอียยาวกูจอยยาอุสังยาเมปอมันตบบ่าวปอมยาริง ฉันเอาไล่มาเพื่อเลยแม่มาอย่าจู่ๆเมนูเนี่ยทาร์เก็ตเพื่อไปกูเอาหูยาวมาฟงใส่เลยไหมขนาดนี้กูจะยี่เอ็นเอากูเวมาเล่าด้วยเอ็นเนี่ยเสียมาไม่ทัวร์ลาในจังนั้นเอ็กกูจะยี่อ่ะพี่เบี้ยกูจะเอาส่งเบี้ยไปเสียมาไม่อยากเช่นแบบพี่เบี้ยเสียมาก็พี่ในบางอย่างเลยเสียมาจะยี่เทียนเลยเบี้ยเมนูเนี่ยก็ไล่แม่เสียมาอะกูเชนิโอรู้จักเนี่ยเอ็งจะจังใจเลยไหม จอยยันเนี่ยพูดว่าสาวเดียวแต่แล้วเนี่ยต้องเงยเจนสีใจมาเอ็บไปอ๋อตัวเองอยู่มาในเกย์เสียมาโกจอยเฉียงเลยไปอ๋อมองจ้อเนี่ยแท็กซี่จะอยู่อันยันตัวงาเลยเสียมาแต่มีอะไรบอกไปไหมแต่มีมากาบอะไรเขาเดี๋ยวเสียมาแต่มีอะไรมีสูงเนี่ยจะดูไล่แค่ไหมแต่มีอยู่เอ็งยังสูงเนี่ยไหมไล่ลูกพี่ป้ามาละใช่ป่ะเนี่ยเสียมาจะดีมาสู้เบาเอ๊ะอะไรสูงจอยยี่ตัวใจยังเราจะมาอุตส่าห์ไปรอเชิญเชียวทลายจะมารู้สึกอะไรไหมเนาะอาบ้าจ๋อว่าการนายอย่างนี้จะมาเยี่ยมมาเยี่ยมแค่นี้เนี่ยจะเสียก็น่ามาทันไปรอเชื่อมากูจะเยี่ยมผู้คนเยี่ยมอาบ้าจ๋อเยี่ยมจ้าวการีเดมารอจะหนีไปอาบ้าจ๋อจู่จังเปลี่ยวไปรอก็เสียงจีสิโอจะเชิญดูมาทลายไป
ကျမက dashboard ပေါ်ကဆယ်လူလာကိုလှမ်းယူပြီးတော့ဆ ्याम စီကိုပေးတယ်။အဲ့ဒီအခါမှာဆ ्याम သတိရသွားတဲ့ပုံနဲ့လေးလေးအောင်စီကိုဖုန်းဆက်ခေါ်တယ်။ဆ ्याम စကားပြောပြီးကျမစီကိုဖုန်းလမ်းပြီးတော့ကျမတတိကုမ္ပဏီကိုလှမ်းဆက်ပြီးတော့နောက်ကျမဲ့အကြောင်းရယ်လက်ရှိဖြစ်နေရတဲ့ကိုပြောပြတယ်။တတိကူညီရမလားမေးတော့ရတယ်တတိလို့ပြန်ပြောပြီးတော့နှုတ်ဆက်ပြီးဖုန်းပေးလိုက်တယ်။ကျမတို့အစိမ်းယုံကြီးအရေးပေါ်ဌာနရှိကားရက်လိုက်တဲ့အချိန်မှာခုနလာတဲ့လူကြီးတယောက်ကစီကြိုတယ်။ကျမတို့သူဦးဆောင်ရနောက်ကိုခက်ထုတ်ထုတ်လမ်းဝင်လာခဲ့တယ်။အခန်းထဲကိုရောက်တော့ကရင်ပေါ်မှာအသက်ဝိညာဉ်ကင်းမဲ့နေတဲ့လူတယောက်အံ့ဩတင်းတင်းကြိတ်ထားရင်းနဲ့မျက်လုံးတွေနှီးရဲပြီးတော့ကြိတ်ဆိုင်ပြီးတွေ့ဝေစွာအလောင်းကိုစိုက်ကြည့်နေတဲ့သူရဲစအန်ဒီဒေါက်တာခင်ထွေးကြီးကသူရဲစပခုံးကိုထွေးပတ်ပြီးတော့နှစ်သိမ့်နေပါတယ်။ဒါဒါရဲ့မင်းတော်တော်ကန်ဆိုးတဲ့ကလေးပဲ။ဘာမှအာမရနဲ့ဆ ्याम တို့ရှိတယ်။ဆ ्याम မင်းလေးလေးကိုဖုန်းဆက်ခေါ်ထားတယ်။ဆ ्याम ကသူ့ကောင်ကိုကလေးတယောက်လိုပုတ်သက်ပြီးတော့တွတ်တွတ်နှစ်သိမ့်နေပါတယ်။သွေးအေးတဲ့ဂျပန်သားသမားတယောက်ရဲ့မျက်လုံးလေးလိုသူ့မျက်ဝန်းမှာရှိတတ်တဲ့ရဲရင်ခြင်းနဲ့အစားဝမ်းနဲ့ကြည်ခွဲရိပ်ပြည့်စုံမှုမျိုးကိုကျွန်မမမြင်ချင်တာအမှန်ပဲ။နေအမြန်ဆုံးကန်ကောင်းပါစေလို့ငါဆုတောင်းနေပါမယ်တကယ်ချင်း။ကျွန်တော်တို့စီစဉ်ကြရှိရာတွေကိုဝိုင်းဝန်းစီစဉ်ပေးပါတယ်။လိုအပ်တာမှန်သမျှကိုဆ ्याम အတိုင်ခံဖြည့်ရှင်းပြီးတော့ကျမတို့ပြန်ဖို့ပြောကြတယ်။ဒါကြောင့်ဆ ्याम ကိုကိုကျော်ကြီးကအတင်းပြန်ခိုင်းလို့ဆ ्याम ကနောက်ဆန်တတင်းတင်းနဲ့လှည့်ပြန်ခဲ့ရတယ်။ဈေးရုံရှိရောက်တော့လေးလေးအောင်ကားနဲ့တွေ့တော့ဆ ्याम ပြန်နေခဲ့တယ်။ကျမရဲ့ဖိုးခွားရဲ့ခင်းနှင်းရဲ့ကားစားတင်ထွက်ခွာလာတဲ့အချိန်ထိတယောက်နဲ့တယောက်စကားမပြောပြကြဘူး။အတန်ကြာတိတ်ဆိတ်နေရင်မှခင်းနှင်းကသူရိစအဖြစ်ကတော်တော်စိတ်မကောင်းစရာပဲ။ဆွေမျိုးရင်းချာဆိုလို့ခင်းနှင်းစကားကိုကျမပြန်မပြောမိဘူး။ငကိုရဲမှသူရဲစားကမာရီကျောရီရှိအောင်တမဲတကာနေတတ်တာငါတို့အသိဆုံးပါ။ဒီကောင်စိတ်ကိုဘယ်သူမှမသိတော့ခက်ထန်မှကြောမယ်လို့ထင်ရတာ။တကယ်တော့ तू ကအရာရာအပေါ်မှာတန်ရုံးစင်ကြီးရဲ့ဟ။သူ့ရဲ့အားကိုးရာဆိုလို့သူ့အဖေပဲရှိတာ။အခုတော့ဟာ။ကန်နေသူကိုအပြစ်ပေါ်ချဖို့လောကမျက်နှာလိုက်ပြီးတော့တရားစီရင်ခဲ့လားမသိဘူး။တိတ်ဆိတ်စွာငြိမ်သက်နေတဲ့အမောင်ရံတစ်ခုမှာခြောက်သွေးတဲ့အေးမြတဲ့အငွေတစ်ခုကန့်ညှိကျင်လဲကန့်ညှိမှာပေါ့ဆ ्याम နဲ့ကိုကျော်ကြီးကတော့အင်းကြီးချင်းတချို့နဲ့ဧကန်းမှာဆင်းနေရှင်းနေကြတယ်။နောက်ပြီးကန်းမှာအဖော်မင်းကလေးတချို့နဲ့စကားလက်ဆုံကြရင်ခင်းနှင်းတို့အလုရှုံနေကြတယ်။သူပြောတယ်သူတို့ရက်ွက်လေးရဲ့နှွေးထွေးမှုကိုကျွန်မခင်တွယ်သွားတယ်။ခြံဝန်းလေးတဲ့ဆင်းဆင်းချင်းအေးမြဆွဆွနေတဲ့လေတအုပ်ရဲ့ငြိမ်ချမ်းကြိုဆိုမှုကိုခံလိုက်ရပါတယ်။အကန်ဘရင်ပေါက်တီကိုကြော်လွန်ပြီးတော့ခက်ကျဲကျဲဝင်ရောက်လာတဲ့အလင်းခက်ပပကသူ့အရေးကိုတော့ကောင်းစွာမြင်နိုင်ခဲ့ပါတယ်။တိတ်ဆိတ်ချင်ရဲ့အတန်ကိုကြားရလာအောင်သူ့ကိုကျမငေးကြည့်နေမိတယ်။နောက်ကျမသူ့အနားကိုရှောက်လာပြီးသူ့အနားရောက်တော့ကျမရဲ့ရွေးရှားတန်ကြောင့်သူလဲကြည့်တယ်။အော်ဆိုတဲ့အမေရိကန်တစ်ခုနောက်ခက်ပပအဲဝဲကြီးအပြုံတစ်ခုနဲ့ကျမထိုင်တာအောင်တစ်ဖက်ကိုရွှေ့ပေးတယ်။လန်းကိုငေးကြည့်နေတဲ့သူ့မျက်လုံးလေးကိုကျမမမြင်ချင်ဘူး။အားငယ်စိတ်တွေရှိနေသေးလားတငယ်ချင်းရဲ့။ကျမသူ့အတွက်တစ်ခုခုကူညီပေးချင်ခဲ့တယ်။အခုလို့သူ့အပေါ်နားလည်လာတာဘာကြောင့်လဲ။နှလုံးသားရဲ့ရှင်မှုရာနောက်မှာအကျဉ်းသာဆိုတာပါခဲ့လို့လား။သရစ်စနင်ဘာမှအားမငယ်နဲ့နော်။အဲ့ဒီစကားကြောင့်လဲနင်ကပေါ်မာနမထားပါနဲ့။သူ့အပြုံးတစ်ချက်ကိုအလင်းတစ်ခုလိုလင်းပြတယ်။မီဆူငါလည်းလူတစ်ယောက်ပဲလေ။ဒီအရွယ်မှာဘဝတွေခက်ခက်ခဲခဲဘလောက်ပဲဖြတ်တန်းလာလားကြိတ်ကွဲစရာရှိရာခံစားစရာရှိရာခံစားလိုက်ပါပဲဒါပေမဲ့နင်ငါအတွက်မစိုးရိမ်ပါနဲ့နင်ခံနိုင်ရှိတဲ့လောက်ရှိရာတွေ့လို့ငါဝမ်းသာပါတယ်ဟာဆ ्याम တို့လေးလေးအောင်တို့ကနင့်ကိုတော်တော်စိတ်ပူနေကြတာဟာငါအတွက်အရေးကြီးဆုံးဖခင်တယောက်ဆုံးရှုံးလိုက်ရပေမဲ့ဆ ्याम တို့ပြီးတော့နင်တုံဆိုင်သွားတဲ့စကားကြောင့်ကျမပြုံးမိပါသေးတယ်ပြီးတော့အသာထားမိတယ်ငါတို့တငယ်ချင်းတွေဖြစ်သွားကြပြီနော်အဲ့ဒီအတွက်ပြီးခဲ့တာတွေကိုငါတို့မေးလိုက်ကြရအောင်ကဲငါလည်းအထင်းဝင်တော့မယ်နင်မဝင်သေးဘူးလားသူကငါနေခဲ့မယ်ပြောတော့သူ့ကိုနှောင့်ယှက်မပေးချင်တာကြောင့်ကျမကြော်ခိုင်းလိုက်ပါတယ်ဒါပေမဲ့ခြေလမ်းသုံးလေးလမ်းအယောက်မှာမီဆူသူ့ရဲ့ခေါ်တန်းကြောင့်ကျမလည်းမကြည့်ပဲရင်နေမိတယ်ဒီလိုအခြေအနေမျိုးမှာငါ့အပေါ်နားလည်ပေးနိုင်တဲ့အတွက်နင့်ကိုကျေးဇူးတင်ပါတယ်တဲ့အဲ့လိုနဲ့ပဲသူနဲ့ကျမယနေ့ခင်မင်ချင်းရက်ဆွဲတွေမှာတယောက်ရင်နဲ့တယောက်ခံစားမှုကိုသိတဲ့ကျန်နာချင်းမိုးတိမ်နေအဖြစ်သူ့ရင်ကိုရင်အုံမိုင်းနေခဲ့ကြတယ်။ကျောင်းသွားမဲ့လမ်းမှာဒါမှမဟုတ်ကျောင်းတကာဝမှာမျောလင်းချက်ရဲ့တံပိုးကိုစောင့်မျှော်ရင်းနဲ့အတိတ်ပဲရှိရှိတည်လာတယ်။မ
ပကွက်ကြားလေးနဲ့ရိုးစင်းတဲ့ကောင်မလေးတယောက်နေမကွဲခင်ចောင်းသွားရလမ်းမှာလက်ဆောင်ပေးဘူးတယ်ဆယ်တန်းဆောင်အင်္ဂလိပ်အခေယအ H တစ်စိတ်ကတ်ထားတယ်အစုံစုံចောင်းဆောင်ရဲ့ကော်ရက်တာနဲ့စပယ်ချင်ရဲ့တစ်ဖက်တည်းရှိတဲ့အကစားသိပ္ပံမြခင်စင်ကိုညီကြည့်စကားတွေပြောကြရင်တဲ့ចောင်းသွားဖို့ဆိုတဲ့ကြားလေးကိုပေးခဲ့ဘူးတယ်အစ္စနာပေးသူနဲ့အစ္စနာရသူရဲ့တုံ့ပြန်ထင်ဟတဲ့
င်းချက်နဲ့တင်ထုတ်ထားတဲ့ရှက်ပြုံးဝေဝေနဲ့ကောင်းငင်ခဲ့မှုမိစုစမီးပွဲနောက်ဆုံးနဲ့အစင်လာဒလိထုံးစံနဲ့ညီရဲ့စကားတခုကိုပြောရတော့မယ်သူရစအဲ့ဒီနေ့ကျရင်မိမတယောက်ရဲ့ကျင်းဝင်းနဲ့အညီငါကလည်းပြန်ဖြေရတော့မယ်တူဦးတို့ဦးဆိုင်ကြည့်နေတယ်။နောက်ပြီးတော့ရှီမောတန်နေကြတယ်။ဒါကတကယ်ပဲလား။အနည်းဆုံးရောက်တော့နှစ်ဦးသားကိုရှိန်တက်ကြရင်တူဦးတို့ဦးကြည့်နိုးစွာကြည့်ကြတယ်။နောက်ပြီးတော့ရှီမောကြပါတယ်။မိစုဒီနေ့ဆောင်းမွေးလဲပြီးသွားပြီနော်။နေပြောထားတဲ့စကားကိုနေသတိရရလား။အဲ့ဒီတော့ငါအခုပြောတော့မယ်။နေဦး။ဘာဖြစ်လို့လဲ။ဒီကျောင်းဝဲစုံနဲ့နေပြောမဲ့စကားကိုငါနားမထောင်သင့်ဘူး။ငါသဘောပေါက်ပြီ။ဘယ်လိုနေလာခဲ့မလဲ။အဝတ်စားလေးပြီးရင်စပယ်ချမ်းအနေဆောင်လေအေးပြီးရောစကားတွေပြောနေကြတဲ့အချိန်မှာသူတို့ရဲ့တငယ်ချင်းတွေရောက်လာကြပါတယ်တူဦးတူဦးနောက်ပြောင်ကြည့်စင်ရင်းနဲ့ဟေးခုနမင်းတို့ဘာတွေပြောနေကြတာလဲမတို့သိရနော်မိဆူးဆိုတဲ့ကောင်မလေးကားစီကိုထွက်ပြေးသွားတယ်ရှီတန်နေကြည့်စင်နေကြံခဲ့တယ်ဒါကလေပြင်းညင်းနေလားအခုတော့အရာရာကစပယ်ချမ်းရဲ့ခက်လန်းလန်းအဆောင်အုံဟောင်းကြီးရဲ့အပေါ်မှာတိတ်ဆိတ်ငြိမ်သက်နေတဲ့လူနှစ်ယောက်တရားရီကိုစီနဲ့တူဦးတို့တူခက်တတအကွာဝေးမှာကြောက်ခိုင်းထားကြတယ်။သူတို့ရဲ့နေရနေရကတချိန်ကအခမ်းအနားပွဲတော်ကျင်းပရာဆင်မြင်းတခုအခုတော့စွန့်ပယ်ထားခဲ့ပြီးရှေ့မှာစိမ့်ဆူမှုကင်းမဲ့တဲ့ညိုနနွန်ကွင်းပြင်ကြီးကနှစ်ဦးသားအတွက်နမိတ်ပုံတခုလိုလေတွေကတဟူးဟူးတိုက်နေတယ်။စပင်းလေးလွင့်ရင်ရနေရဝင်းတို့ဝင်ပိုးတွေပါအဝေးကိုလွင့်ကျင်နေကြမှာပါ။မာကျော်တင်းမာနေကြတဲ့မျက်နာပေါ်ကဒေါသနဲ့တက်ဆင်ထားတဲ့အဆိုင်ခဲတွေအနေရောင်ရင်းရင်းတွေအန်ကျိတ်တဲမာမှုနှကန်းပါလေးတွေရဲ့တင်းတင်းဖိထားတဲ့အရာကမာနများလားဒါမှမဟုတ်အညိုးအာဃာတတွေလားတူဦးကပြောတယ်နင်ဘာဖြင်းရှိချက်ပေးမလဲပြောဖြည့်ရှင်းချက်ဟုတ်လားဖြည့်ရှင်းချက်ဆိုတာအမားလုံးမိသူတွေရဲ့အလုရှင်နဲ့အလုသမားလက်အောက်ငယ်သားတွေရဲ့အတ္တဆန်တဲ့စကားစုတစ်ခုပဲအမှန်တရားလို့လက်ခံထားတဲ့အရာပေါ်မှာစကားလုံးတစ်ခုနဲ့အရာမဆိုးကျင်ဘူးနင်စကားလုံးအကြီးကြီးတွေကိုရှာသေးသေးလေးနဲ့မချိမဆန့်စ조사ပြီးတော့မပြောနဲ့သူတွေစနေငါပေါ်နားလဲပါရဲ့ဆိုအခုလိုလုပ်ပြလိုက်တာနေ့ရနားလဲခြင်းလားငါဖေမန်တီးရနဲ့ရိုင်းရိုင်းပြပြလူမိုက်ဆန်ဆန်စော်ကားလိုက်တာနေနဲ့ငါရဲ့ကြားနားလဲခြင်းလားနင်းကိုယ်တိုင်မတွေ့ပဲနဲ့နင်းဖေဘက်ကမှန်ပါတယ်လို့ဖြစ်သမျှအားလုံးကိုနေဘဲအုံနောက်နဲ့ရွေးချယ်ရတာလေဒီယိုလာဖို့စာမွေးပွဲအပြီးအိမ်ကိုအပြန်လမ်းမှာနင်းဖေမောင်းလာတဲ့ကလက်ဝေးဈေးတဲ့ကောင်လေးတယောက်ကိုပုတ်ဆွဲသွားတယ်မထနိုင်အောင်ဖြစ်နေတဲ့ဒီကောင်လေးကိုခဏတစ်ဖြုတ်ကြည့်ပြီးတော့ငွေဆက်ကိုတစ်ထပ်ပေးတယ်အနီးနားလူတွေနဲ့စီးအောင်ပို့ဖို့ပြောတယ်။သူကအရေးတကြီးသွားစရာရှိလို့တဲ့။ဟာအဲ့လိုလုပ်လို့ရလား။စဉ်းစားကြည့်ပါဦး။ဒါလူမဆန်တဲ့အပြုတ်မှုပဲ။အဲ့လိုအမြင်မတော်တော့ငါကောင်လေးကိုပွေပြီးတော့မင်းဖေကားပေါ်ကိုတင်တယ်။ဒါအပြစ်လား။ဒါရိုင်းတာလား။မပြောစမ်း။မစဉ်းစားကြည့်စမ်း။ဒါငါဖေပါ။အရေးပေါ်နိုင်ငံသားဧည့်သည်တွေကိုလေးစိတ်မှသွားကြိုရမယ်လို့ပြောထားတာပဲ။ငါဖေမန်တည်ရနေဒီလိုမောင်မောင်မမစကားအကျန်းနေနဲ့လူကြီးတယောက်ကိုစော်ကားတာငါ့ကိုစော်ကားတာနဲ့အတူတူပဲသူရဲစဒါစော်ကားတာဟုတ်လားအဲ့ဒါဆိုမင်းဖေကလမ်းပေါ်မှာလဲနေတဲ့လူတယောက်ကိုဥပိ္ပခါပြုတ်ပြီးတော့ကြောခိုင်းဖို့ပြောတာရင်ကျေးရလားနင်ပြောစမ်းနင်ရိုင်းဆိုင်တစ်စီကောင်ပဲအခွင့်အရေးဆိုတာတည်ရနေမယူချင်တာနင်ကဲနေလို့လားဒါမှမဟုတ်လူနှုံလူအမို့လို့လားအခွင့်အရေးဆိုတာနင်းနဲ့ငါနဲ့ရှင်နဲ့ကတဦးတယောက်ချင်းနဲ့တက်ဆိုင်တဲ့နှလုံးသားတည်တဲ့ပြထန်းချက်လေအဲ့ဒီပြထန်းချက်ကိုကိုးကားပြီးတော့ဘေးရဖြစ်နေတွေ့နေတာတွေကိုလစ်လူရှုဖို့ငါနှလုံးသားပျော့ညံ့ညံ့မဖြစ်ခဲ့တာငါ့ကိုခွင့်လွတ်ပါခွင့်လွတ်ပါခွင့်လွတ်ရမယ်ဟုတ်လားငါနဲ့ပတ်သက်တဲ့ငါ့ဖေအပေါ်မှာတော့နင်းအဲ့လောက်စော်ကားခဲ့ရင်နင်းပြောတဲ့နားလည်မှုဆိုတာငါ့ကိုအစိတ်ဖြစ်စေမယ်စိုးကျိုးတွေလို့ပဲတော့ငါကတော့ယူဆတယ်အဲ့တော့ဒီစကားကနမိတ်မကောင်းတဲ့အကျိုးဆက်တွေပဲပေါ့။ကောင်လေးရဲ့စကားသံအစုံမှာလေတွေခက်သေးသေးစီချောင်းနဲ့ရောက်လာကြပါရဲ့။အဝေးကလေဝေးချောင်းဝေးလာတဲ့လေစီချောင်းကသူတို့နှစ်ယောက်ကြားမှာဖြတ်သန်းသွားပါရဲ့။မြင်ရသမျှမွန်ချက်တဲ့အရာရာက၆တွေ့လာတယ်။ goodbye လို့နှုတ်မဆက်ပဲနဲ့လမ်းခွဲရမယ့်အဖြစ်ပါ။အချစ်ဆိုတာအချိန်မီမပြောခင်အမုန်းတွေလက်ကုံကျဲသွားတဲ့တိုက်ပွဲတွေမာနကိုတရဖူလို့စောင်းလာတဲ့သူတို့နှစ်ယောက်
အချိန်ကာလများစွာရှင်နေခဲ့ရတဲ့တန်ရုံးစဉ်ကိုမေးဖြောက်တဲ့တရက်တာမာနာအတွက်အချင်းစရာကိုမေးခဲ့ကြတဲ့သူနဲ့ဦးညရီမှလာမင်းရတော့ကွေးကွေးလေးနှစ်ချိုင်နေစေပဲအုတ်လီကားဖြူဖြူတုံးတက်အဆက်ဝရဏရှာရိုးခင်းပေါ်မှာခင်းထားတဲ့ပလတ်စတစ်ကော်စောပေါ်ကိုအောင်နိုင်ကလဲချရင်နဲ့ကောင်းကင်ကိုကြည့်ပြီးတော့သူတို့ပြန်မတွေ့ကြတော့ဘူးလားစာမေးပွဲပြီးတော့ဒီကောင်ထိုင်းမှာအလုပ်သွားလို့ရင်းနဲ့တန်းတန်းတက်တယ်ကင်မရာဒီဂျစ်တယ်နည်းပညာနဲ့ပတ်သက်တဲ့သင်တန်းတွေအရင်အတွက်အဆက်အသွယ်ကိုသူ့ဖိနဲ့အရန်ရင်းနေတဲ့ထုတ်ဝေသူဦးစောမိုးဝေကတသက်ကူညီတာထိုင်းမှာနှစ်နှစ်ကြာတယ်။ကင်မရာကိုပကြီနဲ့ပတ်သက်တဲ့သင်တန်းတွေရောတက်ဖြစ်တယ်။ပြန်ကာနီလေးလေးအောင်ရဲ့အဆက်အသွယ်နဲ့ဂျပန်ကိုလှည့်ဝင်တယ်။အဲဒီမှာနှစ်နှစ်လောက်ကြာတယ်။အလုံးလုံးတယ်သင်တန်းတွေတက်တယ်။ပြန်လာတော့သူ့ပထမအိမ်ရောင်းရတဲ့ပတ်စံနဲ့ပေါင်းပြီးတော့ဒီခြံလေးကိုဝယ်လိုက်တယ်။ရောက်ရောက်ချင်မှဓာတ်ပုံစတူဒီယိုစောက်လိုက်တယ်။အများဆုံးနေတာဆီယမအိမ်မှာပဲတခါတလေဒီမှာနေရယ်သူစတေတက်ပုံနေတော့မရိုက်တော့ဘူးဦးစောမိုးဝေကတခါတလေအခုညီတောင်းရင်တော့ပတ်စံမယူသူတော်တော်ပြီးတော့ကူတယ်ရေခဲထည့်ထားတဲ့ခွက်ကိုအသာလဲရင်းနဲ့ခံမြင်းမြင်းဆုပ်ယူလိုက်ပါတယ်လေချောင်းတစ်ချောက်ပူရှင်းသွားတဲ့အထီးတွေးရရေနဲ့ဖြောက်ယူရတယ်ဒါပေမဲ့ကြံရှိနေသေးပဲသူအချိန်တိုတိုအတွင်းမှာအောင်မြင်လာတာသူ့ဆန့်ကြောက်ဖို့ကောင်းတယ်နော်ကြော်ကြကျွန်တော်တိတ်မအံ့အော်ဘူးကိုနိုင်ငယ်ငယ်လေးတည်းကအနီးကပ်ပေါင်းလာလို့လားမသိဘူးသူ့ရဲ့အမှုပညာဗီဇကိုသိတယ်ဓာတ်ပုံပညာတစ်ခုလည်းမဟုတ်ဘူးကျန်တဲ့အမှုပညာကိစ္စမှာပါကိုယ်တိုင်ဖန်တီးတယ်သူကိုယ်တိုင်ကအမှုပညာပေါ်မှာသိခရစီဖြစ်တယ်လေပလင်းတဝက်ကျိုးတဲ့အချိန်မှာခြံဝင်းထဲကိုချိုးဝင်လာတဲ့ကားတစ်စီးရဲ့မီးရောင်ကြောင့်ကျွန်တော်တို့အာယုံလေးပြန်မှတ်သွားပါတယ်သူနဲ့အတူပါလာတဲ့အဖော်ခြားတိတ်ကကင်မရာ 80 ကျိုးကြီးပါတဲ့ Sun 180ကိုကင်ပြီးတော့ကျွန်တော်တို့ကိုကြော်ဖြတ်ပြီးအထဲဝင်သွားတယ်တရီဇာကကျွန်တော်ကိုကြော်တက်ပြီးတော့ကျမ်းပြပေါ်မှာခင်ထားတဲ့ကော်စောပေါ်မှာလဲအိတ်လိုက်ပြီးတော့ဘာရီပြောနေကြတာလဲကိုအောင်နိုင်ကကျွန်တော်ကိုကြည့်ပြီးတော့ပြုံးနေပြီးတော့မျက်စိတစ်ဖက်မိတ်ပြတယ်တရီဇာနဲ့နှင်းစီအောင်ရဲ့ပုံပြင်နှက်ခမ်းမှာပြာတော့မချွေပဲနဲ့ထားတဲ့ secret ကတစ်ချက်တစ်ချက်ရဲကနေပုံပြင်ဟုတ်လားဒန်ယာဆိုတာပြန်ပြောလို့မကောင်းတဲ့နာကျင်စရာပဲလေဘာလို့အစ်စ်ပြန်ဖော်ချင်ရတာလဲအစ်စ်ဆိုတာကြာရင်ဟောင်းသွားမှာပဲတရီဇာဖြစ်ပြီးသမျှလွယ်လွယ်မေးပြဖို့မင်းတို့ပြဿနာထင်သလောက်ဟိုမဟုတ်သေးပါဘူးကွာကျွန်တော်ကဂျာရီယာသူတို့နှစ်ယောက်ရဲ့အပြန်အလှန်ပြောဆိုမှုတွေကိုနားထောင်နေမိပါတယ်ဂျပန်စတိုင်အဖြူရောင်ဆွဲတကားကိုတုံးဖွင့်တဲ့ကြောင့်လဲကြည့်လိုက်တော့သူရိစာရဲ့ချက်တိတ်ကအပြုံးနဲ့ဝင်လာတဲ့လက်ထဲက cheese ပကံကိုချပေးပြီးတော့ပုံထားတဲ့သုံးချောင်းထောက်စတန်းနဲ့အိတ်တီကိုထည့်သွားတယ်ကိုအောင်နိုင်ကချက်တိတ်ကိုလန်းစားတယ်မင်းအကွက်မြင်တယ်မင်းဒီထက်ပိုပြီးတော့တုတ်တက်လာမယ်ကောင်လေးကခိုင်ကောင်းလို့လားဆိုတဲ့အပြုံးနဲ့တုံ့ပြန်ရင်းနဲ့အထဲကိုဝင်သွားတယ်။ဝရနာတန်းပေါ်မှာအလျားလိုက်ခဲရောထိုင်ပြီးတော့တိုင်ဝမီထားတဲ့ရွရွရဲခန္ဓာကိုယ်မှာအထွေးတွေဆွန့်ထင်းနေပါတယ်။လာရောင်ခက်ပါပါလေးလင်းနေတယ်။ပကြီကားတစ်ချက်လိုပဲဒီပကြီကားထဲမှာလွမ်းဆွမှုတွေပါမယ်။သူနဲ့သူချစ်တဲ့ကောင်မလေးပါမယ်။ကြော်စီတယောက်ယောက်ကိုပြင်းပြင်းပြပြသတိရတတ်တဲ့အခါပကြီကားတစ်ချက်ကြပြတပုတ်ဖန်ပြီးမယ်ကွာ။မင်းဆိုရင်ဘယ်လိုခေါင်းစဉ်တက်မလဲ။အချစ်စာပနာဘာဖြစ်လို့လဲကျွန်တော်အဖြေစကားတခုံထပ်ပြောပြီးတော့နည်းနည်းချင်းချင်းအိတ်ဆက်ဖို့အထဲကိုဝင်သွားတယ်အချစ်တည်ဆုံးရတာအမုန်းနဲ့ဥပိ္ပခါပြုမှုကြောင့်ပဲတရစအကြောင်းကြောင်းကြောင့်အချစ်မရှိတော့ဘူးပြောနေပေမဲ့အလွမ်းနေရာစက်တိုက်ထိုးနှက်နေတော့မှတော့တေးကြရယ်လေအဲ့ဒါတွေကိုမင်းအသိဆုံးဖြစ်မှာပါသစ်ပင်နေရဲ့ရှည်တဲ့ရိန်ထိုးလှုပ်ခန့်နေပါတယ်သူပြန်ရောက်လာပြီဆိုမန်နေရတစဉ်သူမကိုကြည့်ပြီးတော့သူမမျက်ဝန်းကတစုံတစ်ခုကိုအမြန်ဖုံးကွယ်ထားလိုက်တာတွေ့ရတော့ကျွန်မပြုံးမိပါတယ်။ပြန်ရောက်တာ3လကျော်ကျော်လောက်ရှိပြီနင်းစီရဲ့သူစတူဒီယိုတစ်ခုဖွင့်ထားရယ်လေ April 29နဲ့နင်းစီနင်းတဲ့သူတစ်ခါမှမဆုံသေးဘူးနော်။ဒီအတိုက်ဝိုင်းမှာကျန်လေကြသူအချင်းချင်းပြန်မဆုံသေးရအံ့ဩစရာပဲ။စူပါမော်ဒယ်တစ်ယောက်ဖြစ်နာမည်ကြီးအောင်မြင်ခဲ့တဲ့သူမရဲ့ဆွဲဆောင်အားကိုမိမသားအချင်းချင်းတောင်မှငေးယူပြီးတော့ပိုင်ဆိုင်ခြင်းစရာသူကိုယ်တိုင်ကငါ့ကိုရှောင်နေရဖြစ်မှာပါခင်းနေရဲ့နင်းထင်နေလို့ပါဘလို့ဟုတ်တယ်နင်းစီသူနင့်ပေါ်တန်ရုံးစင်မကုန်ဟိုခဏငါဆက်ပြောမယ်ငါစကားအတွက်အကောင်းဆုံးသက်တည်ရှိရဲ့ဘယ်သူလဲသိလားကြော်စီလေကြော်စီနဲ့ငါအမြဲတွေ့နေရတာသူလဲသူ့တငယ်ချင်းအကြောင်းသိရပဲနင်းတို့ဟာဘာမဟုတ်တဲ့ပြဿနာတိတိလေးကိုပုံကြီးချက်နေရပါဟာနင်းဖေလဲသူရိစားနဲ့ပြဿနာဖြစ်တာအခုလောက်ဆိုရင်လေမေ့တောင်မေ့နေလောက်ပြီမမေ့နိုင်တာမာနာရိနဲ့တင်းခတ်နေတဲ့နင်းတို့နှစ်ယောက်ပဲအချစ်မှာအဲ့ဒီကြားခံနေတယ်ရှိနေတဲ့ရွေးနင်းတို့ဝေးနေရအောင်ပါပဲနင်းစီဒီမှာနာနာကျင်ကျင်ပြုံးပါတယ်ခဲညိုရောင်ဆိုးထားတဲ့နှက်ခမ်းပါကထွက်ကြလာတဲ့စကားသံနေငါကမိမသားပါခင်နေရ
没嘛这样也得靠人比较谁是高苗跑不要嘛啦都身上的那么一里啊然后打包我拿入是来搞来查查我冬天的年纪哼来搞啊哈我走哎呦这些地方表露没有年纪耶都要来要咱们哩要咱谁的是嘛不要咱谁的好的哩你都不够变身上这边吧既然啊咱们也能够我们的办事也都得到的米比如那么几十把毛的哎呦公主为的大人娘里的每个人的要求都不如一样的情感嘛嘞那比如你年来嘛嘞都叫你嘛不我是没有看见的我爱了路上了你的地上我什么标准了啊在这里面的人为你家的这段的屋变来送对背部怎么在家是要上家肉麻肉麻后包这段 magazine 带着我来的 editor 是为马做这样的这个功能楼上的话的这段是母的那就得有干嘛的是 computer 跟那个略表比你的对于车拉抓到变什么男友看的这段到公园送的是个人手家里话的 editor 送的要来来来把一挂哈笑了的人哦没有上完了这么没有呢那么记得帮下说嘞提纲里有过路啊变上完了嘛我就是呀我好把我过呀真的啊弟弟要呢把来呢嘛对比我是个表你了吧这样过的要上到明年呢可是我那样弄死吧哎把他的那朋友来这里上就不一天啊他帮你同意呢真的表明哎就是没事你老了来吧过啊路嘛对呢他的没有被吵你啊没我弟弟是真的没有吧呢哎吧我把表露嘞就阿婆一那天啊在帮你啊出于叫你啊对某人都要帮比较晒古塔拉里别个人我是有对那帮子不比较古塔里你不过路来就他来哦哎记得啊这位叫你啊这个要查啊阿拉是一个叫你啊某人不帮我说了过来没给把地震地来把你路震来够把他水比较所以我妈对呀嘞，你在家家内的苦搞不来的，别人要多多么老奶奶都买一包呢，俺我爸爷，他妈的老弟阿面里面那么听给我，真的俺对多么肯定要表你爸的，你爷爷嘛，那么这对我那主人哪都是啥，真的你看啊，每天晚上阿表的苦到八多的，不要那么低调，特别么的苦查来的。把路领这下来都是啥耶，奶奶俺话，只要过得要很少买对蛮好的，好的，肯定表人买呢。没人嘛把人事业是吧我每年来边拍片要帮哪里搞没过啊没不路呗很少很少没面脑的车子来站的我弟耶我后天有交情我呢都啊我送子奶奶明天帮我路耶我送这片是嘛妈那这故事呢你他站里面你给不说啊都我啊哦七连水不看你耶你要要家里边都是啥耶别趁他的老家的时间在在你要一眼小辈的呢啥的呢你要做啥嘛不你啊，你的眼睛不干净，你有酒店里来的来看呢？你哥哥用钱没没收了，都是啥？像你啊，谁都进来不做啥嘛？你咋问的？哈，哎，你倒是你老王带耍嘛啦，就是。我说啊，明天你要过，让你在谁家拿的眼睛耶？哈，咋办嘞？我老实的耶。啊，你的哥哥老表给用的，你那我谁钱打谁嘛吧？表不要都来出去的，第一次有大众这个的课，没出表也没算了。这里面没有说了，但这一把的尺度，高成为了嘛出也来的。但有米大助理，但麦克助理，你妈比我来来的，脑袋都得出呢，都进呢都，都台湾呢都落红泥巴的。这边一家啥铺卡阿龙啊，俺家在云南住的，本身皮都 business man 哥，买一部人来都找理由开嘛的，还说要来，都马路内买点没烟没，都买的刚好中会我要来了，所以我妈老兄弟也买一部人他来的 ，Rose， 没买对呀啦，那本事比喏，怎么你爱闺女多尼亚罗，真尼亚嘛变哪里，给八路城来表，这边也用的嘛，来，姑姑来录比吧没。好、oh, the sun, 小辣的人哦苗你也读啊苗来呀啦看他上哦下来一杯露露露虽然不然一样为出大妈妈后那等你哦那是咋多的嘞别名啊咋样的看是为什么是的特别美第一等我咯多么刚刚地板的上你比啦看他上哦大别人都都都都啥啦不那我那什么这么呢一杯耶你给上你不要咯别为这苦露不露嗦别说嘞一杯罢嘞不好不一杯拉人嘛弄不弄哩你地板哎
แม่เอเบรียเมียนลงเนี่ยจีนูมูเน่ชีวีนี่ว่าเลยแต่เช็คกูยังจีบอยู่ในตัวเนี่ยเมียนวันนี้ว่าจะมาตีอาบอไว้ยองสาวเพื่อชายเนี่ยจะมาเอาโจ้ตั้งเพย์จะมาเอาตุ๊ดลีเก็บอยู่เลยรู้ตัวเมนตีจริงตีมาว่าแม่จะจับปงเสียเดียวเลยตัวเรื่องอะไรจะมาตัวเพื่อคะแนนแรงจีอ๋อไม่เปลี่ยวไม่ยินเนี่ยตัวใส่จีนี่เลยเซ็งตัวเมนตีมาว่าแม่จีมอดเนี่ยสิอย่างเลย จะมาเอ็นสูรีอ่ะตัวมโหดเทมารีแม่เอเบรียสกาดาจะมาเอ็ดจะเจงเกาจะเจนสิเลยแซมเปลี่ยนเวทรวมมาเปลี่ยนเส้นเดียวละเสกูไม่อยากเดียวเอเบรกูบากุญยามเลยตัวเน็ตแม่เอเบรสกาลีเปียวสูจารีตัวมาตีเจียงสาวนิยาลาจะมาโมโหแม่เอเบรียเวกูไม่ยอมไปหรอตัวเน็ตจีนูเปียวไม่สิยาลาเราไม่ติวแม่เอเบรจะมาเปลี่ยนโนเมฮากว่ากูไม่ตัวเลยโซลัมพลีสโรส จะมาเปลี่ยนเรื่องเส้นเนี่ยตัวโน้ตเสร็จแล้วจะใช้จีมีเองย่าเอาดอกแค่นี้ฟงเล่นสักขอไปอ๋อตัวเจ้าเปลี่ยนจ้าวเลยเวเวเซียร์ก้าวออกมาตัวเอกทงสันอันใดเชฟมองเห็นสุริยสกาวในอันนี้จะแลนลงเปลี่ยนลาลาวะจะมาในแค่นาวน้องจีแม่จะเสียมีวงเจนส่งยันในใจเปลี่ยนมีเองแค่นี้อ่ะรอน้องแค่มาโมแล้วจะเช่าโลน้าปู่นี่เอาแค่มามาเลยไป ตีหลานเนี่ยสิไอ้ยาชีเชนเนี่ยดีแค่แลมบาเวนโซลีอเมตัวแม่ท่านนั่นก็อายาชีเอ๋งาลีไอ้ฮาโลกิซานเนี่ยตัวละตัวยองกันเนี่ยเอาดอกฮอลูฮาวที่ลูฮาวเนี่ยแค่ไหนมาประตูมันไม่เชื่อมาเจ้ามาปงจะได้เมียนาเปียโนระเว่ถ้ามารู้ตั้งยังเจนเจนช่วยลูกนี่มาบ่เอ้ยเหอะงาเลี้ยงเมียนสวยอู่ด้วยเหอะเฮ้ยเป็นเมียนสวยอู่เลยอเมเป็นเมียนสวยอู่มาเลยเนี่ยสาวเมียนสวยอู่เลย ชีดันนี่ส่วนใหญ่ตัวเองเนี่ยจะมาดูดีผิวเนี่ยเส้นตาเรื่องมือตัวว่าอะไรเฮ้ยนี่สิบารีดูดีลงเนี่ยเลยงามไม่อยากนักข่าวชินีบีนี่บารีอะไรฮอตดอกกามาวันเนี่ยดูดีลงเนี่ยมีนี่เนี่ยตัวเรื่องเป็นส่งดีแล้วลูกเข็นเนี่ยตัวเรื่องอะไรฮอล่ะเปล่าเลยโอ้ไทม์มิวต์มีเนี่ยพาลูลูซานันลีนี่เป็นยาจ้าลาบยานาเลวิเซ่เฮ้ยตัวเนี่ยไม่จีดียาวเบ้แต่เรื่องจานนี่มาดูดีนี่ยาระ แม่อีเปรียเชิญเสด็จเลยอเมียไทม์มิวต์มีพยาเชิญเสียฮะตัวเรื่องนี้มาห้องไหนมาเหรอเนี่ยนี่เป็นแม่อายุแต่ปาร์คแค่นี้สักเก้าจะมาตรีพิมีปาร์คจะมาเอกาลีเสียมารู้เช่นเอวกุยเวลาร้อจะจู่ว่าปีทลาปาร์คไม่เมย์มามาเนี่ยสิอยู่ลาเร่จะจู่ว่าจะมาชีโปยเน่ทำไมจังมาตัวเดียวล่ะก็โกยอยู่สาวเนี่ยไปรู้เขาเดินเนี่ยสิ ตัวเองจังปูจังจูกิสาลงนี่อะไรจู่ๆอากูเสียเลยแม่มาทำไมเอาชีทารอลีมาบอกเสียมาแค่สีน้ากันเท่านั้นเนี่ยเปียวบารีทำไมรู้ไปหาเล่นเวลาอะไรเสียมาสิโอทำไมถึงตัดลาลาวะเนี่ยสิโอแค่เนื้อว่าเสียมาสิโอยาวไปแม่ทำไมรู้ว่าเสียมาสิโอไม่ยาวตาเลยจ้าลูกเลยไปรอทำไมรู้เนี่ยก็จังตาเขาเนี่ยสูบไปรอจังมาไม่สงสารเว้ยเนี่ยเสียเสียมาเรียกกระโดดบุซีจันเลี้ยชี้อันเนี่ยเสียมาเอาลาเปียวละ จะไปหาหนี้เนี่ยเพียงตัวยาออกมาสุดหรอเว้นตาเสียไปเป็นเราเลยแต่ไม่รู้แล้วแม่จะนี่ก็เนี่ยจังไปยังกูทำไมใช่เสียมาจุยมวยเราเรดี้ไม่ซ่าซ่าไปซีเซนทารีสนิยารีอาจังมาส่งไปอ่ะสกาวรีพี่อาลงสูบบุทำไมรู้นี้เสียใจแต่เส้นวิ่งเส้นพี่ใครทารีทำไมรู้ตัวเรื่องเปียวทับไปไหมล่ะเสียมาแค่ไหนอุจิบีอ่ะอุติมีราจ้าแค่ไหนเสียมาเอาเปียวไปหรอจอจีเราไม่ติดเดียวเสียมา ตัวเรื่องจะพิสาทากันเลยไหมเสียมาเขาเนี่ยเปียไปหรอจะให้ตัวเรื่องสการีเสพยาหนีจะมาเอ๋แค่ไหนเองฮะชูชูสการีเปียหนีไหมแค่ไหนฮะแค่เลี้ยสเปนยูยูเปียวรีโอทุกที่กันใจเนี่ยทำไมกูอีไปเอาหนีเลยชูชูกูอีอาจจะพงตัวใหญ่ใจมาใหม่ทำไมกูอีอามามาละลายเนี่ยตัวใหญ่จ้าสุดหรอตัวยิ่งใหญ่ละมาเฮาอย่าบ้าอูชูชูอามามาเอาในแบบตัวพอดูละน้องมาเอาเนาะ จู่ๆยายสกาเจ้าจะมาเช็ดตัวมีบารีหนุ่ยจู่ๆยายเห็นคงแต่เจ้าจะมาจู่ๆยายสเปนเนี่ยเจ้าเนี่ยน่าเอามีหรอแค่นี้จะมาเอาจีบีเอชีบารีมามาเอาว่ากูยังไม่อยากพูดสู้เขาลามามาเนี่ยแต่มีอยู่ตัวไอ้ลูกเปียวลูกละเขาแกมามาเอาว่ามาหน้าจีเอเลยตุลูกจะปงเสียมอยู่ในใช่มามาเขาพูดเลยแต่มีอาพามาเปียมาเปียวไรกูละเปียมาเลยแต่มีอาเลยเปียมเปียวไรดาวบ่มามาเอาแต่มีเปียวไรแม่ลูกกูยิ่งขอยายป้าลูก น้องมามากูอยู่ขอยายป้าเนาะแต่มีกูอยากมามาเอาเนี่ยไปยายใช่ไหมมาเลยตัวมาเอเบรสุเรตุชิยาเป็นแต่มีอะไรไม่อยากว่าอูมามาเนี่ยไปยายไหมจะมาเคลียร์อพยพเนี่ยเจเนตัวสิบกเอาเนี่ยพี่รอมาจู่ๆเจเนตัวว่าเลยโหตาจีดังเปลี่ยนลาบี
ฮะลูซงเตะส่งมาล่ะตอนนี้เนี่ยสิแต่ไม่อยากจะย้ายย้ายเนาะสักการะย้ายผู้สิจะไม่ใช่ล่ะแต่ไม่น่าจะย้ายมาว่าเสียมาคือเราเลิกซะจะย้ายเลยไม่เป็นไรจ้าวตัวเราเกี่ยวกับย้ายย้ายเลยทั่วโลกตัวเรื่องวันเลยนี่อาจจะรอไปเชียงใหญ่อีซี่ไปไม่ใช่ยังจะมาเมียสาวจะคู่ตัวเมียเนาะตัวนั่นแหละเลยจีบารีกูโกยแม่เนี่ยสิโอ้กูโกยน่าจะพูดอย่างผู้เปล่าแต่ไม่ได้โอเคตัวเนาะฮัลโหลนะจูจูเย่ แต่มีมามากูโกยเหลือแต่ปงเสียวใช่ไหมไม่ใช่มาอู้เนาะเขาบอกให้กูโกยเนาะมามาจู่ๆอ่ะจะมาเอาหม้อไปอ๋อตัดติดทุนยาเจ้าตัวมีแก่ลาวารีแต่มีกูโกยอ่ะเชอร์สโตนโลจุลยาโรเบตุลามาจอยามินวิทนาแต่มีเอตัวเราไปตัวใหญ่ตัวเราเปล่าอะไรแต่มีฮากว่ากูว่าจะกูเปล่าจะรอกว่ากังโชลาวีจู่ๆเอสกาเจ้าชีดันิสุเนียตัวบารีนี่จะว่าลุยไม่อยากไปในพี่นี่เลยไหมตัวนี้จ้ะ อารุณิกาจังตาเฮาในสุบิโอเสียกรอบไปในไม่สงสารไปเลยลมลุเอริกิซาลาระมะเมาไอ้นี่ใจแต่ไม่ได้ไรฉันเนี่ยไรอะมาบอกแต่ไม่เอะไม่ไม่เอาเปลี่ยวไปเลยเปลี่ยวไปนอนมะมะเดเรซาจะมาโรแลนจิบิโอจูจูจังตัวจะไม่ลิโอเคกูโกยแต่ไม่ปีอาจาลาบิเอาเลยเปลี่ยนจะไม่เอะนั่นแหละวิเซนลอสอนยันเนี่ยทายนิยานิทายยาบิโอเสียมาโอโนเซจาวารีเสียมาจะมาโอโนเซบิโอเสียมา ไอ้นี่ใจจูจูบอกเขาละแกเนาะจูจูปูซาลงในจูเอจูจูไม่มีบาปเยอะท่าเลยจูจูไม่เปียวบ่าวเสียมาเอะโฮมาเลิกเชื่อมามาเขาด้าอาลัวเซนเตอร์เรดี้ไม่เปียสีเวจิเบลี่แต่มีบาดาคอร่าวะเขาบอกเอะเสียมาเอะตัวบาลาโรทรีทูบามาลูกเปียสยามลูกบ่าวแต่ไม่รู้ใช่มาไหมแค่นี้เว้นเปียวไปมาเสียมาเจเนตัวบารีเสียมาเอาโน้ตเสียไปอ๋อจะมารู้ใช่เนี่ยเชื่อเส้นเอาเส้นเส้นละแกจ้าเลยจูจูว่ามามาจะจ้าลูกอ๋อจะมาเล็บยาวารี แล้วยาวดอกสกันเนี่ยตีอาทวีกูไรเงาเนี่ยสิเนนูนี่เอาจีอะไม่ยุ่งเนาะป้าไม่ยุ่งอะไรลูกพี่ไม่ฮะป้าลูกพี่ไม่เลยตีอาทวีพี่เอาตัวไปเนนูนี่เอาสั่งเลยเจ้าเนี่ยมาฮูรูรูดีรูรูเนี่ยอ้าวว่าสิเหมือนซาจ้าเนนูนี่เอาส่วนอ้าวว่าวันตาจ้ามาฮะจะมาเชื่อเนี่ยชิมอันนี้ไม่ไหวเป็นว่ายาวดอกเลยกูไม่ไหวแม่เดี๋ยวเอาสูรีโอเส้นเด็ดเช่นนี้ไปละจะเว้นจีโรเอาสูรีโอชาลังชาลีไปฮะมาเลยป้ามาเต็มไปด้ว
อากูมาเปลี่ยนเดี๋ยวมาละจะไปเล่าเรื่องจากไหนทันเนี่ยงาที่เดียวกันที่ป้าโบไล่เด็กแกมรามันไปรู้เนี่ยพวกพี่สี่ไล่อยู่แล้วกว่าอากูไปมาได้เลยวันเอ็มซีไปละเอ้ยจะนอนสักกับพี่เนี่ยจะพักวันวันไทยเนี่ยกูยังไม่รู้เลยพี่นอนสักไล่ไปถือว่าเลยจะพักวันยานี้กูนักขโมยแม่ได้เลยไปร้องเปลี่ยนเลยในยาเราชีวิตกว่ากูมีเวลาสักกับพี่ไปร้องจะนอนไปกูเปลี่ยนเลยจะนอน มาเปลี่ยนดีจะน้องสีมาได้ไรบอกกูอ่ะพี่ว่าไม่รู้เลยมาหูเราเว้ยเอ้ยว่าลูกกี่สามมาเปลี่ยนดีลูกเปลี่ยนกันนี่จะยังไงเราไงช่วยหลานได้บ้างไหมอย่าไว้ไว้เพื่อนเนี่ยบอกเออจ้าเว้ยจะน้องเล่เอเดียวในไม่สบายอยู่ไหมจะบอกจะมาเดียวเนี่ยบอกจะน้องหูมาแข็งอะไรก็ไม่เวลาแม่เนี่ยกูเชื่อเองกูสู้ไม่ไหวว่ากูเองเขาแก่ดิเอ้ยเก้าเนี่ยที่เก้าอีบ้าลูกนี่แหละเชยที่เก้าละโอ้แม่ก็เจเนี่ยตู้ทางลูกนี่มาเลยต
ทีนี้เปลี่ยนเวลีจะเอาที่ที่จะทำเช่นจะจับเอาก็มีเวลาจะเอาจะน้องเล็บพี่จะคว้ากูจะงงเต้าไปรอเปลี่ยนเวียเปลี่ยนที่การเชื่อมวยกลุ่มนี้จะคุณเนี่ยอีจะเลี้ยแฟชั่นกลุ่มนี้จะคู่ปังไปรอสปอนเซอร์เราจะเลยได้เสียใจเฉยเลยไซเลนสเต็ปโลกเขาเส้นทารีนั่งแกจะโดนเมียเว้นเปลี่ยนจ้ามาเว้นเปลี่ยนยาละเอาเลยสู้เจียจะโดนเมียเลยประชามาดูดียาดัดยาเปลี่ยนอัดทุ่งสู้อาลงอาเมโมจ้ามาแม่เมย์ในเต็งสู้งาสู้ไป สุยานเนี่ยจะปวดรู้จักยาจะเปลี่ยนตัวยังไงเปลี่ยนไปรอชิ้นเดียวไหมล่ะฮะป่วยจีป่วยกองไหมไปรู้เราเลยอะคู่เอเปรสโรแมชลาน่าสงไปปวดมาตึงมันรู้เราเว้ยอะคู่สังหารยันเนี่ยจะลาจะจอดเราไปจะไหมไม่ฟังมันเราเดือดเราจะรู้จักเอซีซีบอกกูยามีจวนตัวเนี่ยเที่ยวจะโตปวดเราเว้ยคงจะต้องสวยอยู่เหมือนใจยันเนี่ยแล้วพี่ว่าแล้วมาเลยตัวจีบีอ่ะกูเชื่ออ่ะไอ้เจ้าสีเดาเสียไม่เสียกาวใช้กูไม่เชื่อละ ไอ้เจ้าพูดเดาเสียเสียปกูจะน้องมีอิสุเตียไม่ใช่ปะเปลี่ยนแล้วต้องเปลี่ยนเปลี่ยนยังไงกูเอาไหนอ่ะจะน้องไปกูจีบเอาเปลี่ยวมาเลยเขมีอะไรเปลี่ยวหน้าเลยเปล่าฮะงาป่าตาป้าเปลี่ยวเปลี่ยวบ่ที่รู้กว่าไม่ใช่ไหนมางูวายเสียงเปลี่ยนเปลี่ยนไปเลยเอ้าไปเปลี่ยนเลยฮะที่กองป้าเปลี่ยนเลยไม่ติวรู้ว่าพูดกันจีบเปลี่ยวนี่จะยังให้พูดบอกว่าเอาไหนนัวเราคุยชาได้ปะกูหางาเดียวเริ่มหัวเบาไม่มาไปจะน้องเข้า
งานนี้ที่เด็กแต่ก็ไม่เก็บกลุ่มนี้จะคุยกับกูนี่เจ้าหน้าไม่เอาวอชินเนกาบาร์ด้วยประตูนี่เลยนี่สิอ่ะแต่ชุดแรงจังจะคุมาเนี่ยสิยังไงเนี่ยแกปาลาวาเลยมาตาคุมาไม่จุดหรอเลยฮะพ่อข้ามิงลาวาแต่ไงเจมิงลาวาพ่อข้าตั้งพยานเนี่ยที่กล่าวว่าจะน่าอุ้มไว้วาเลยตั้งประทายก็กูข้ายเนี่ยจะน่าละมาเอาแค่สักเล็กที่จะเชนให้ทัวร์วาเลยไม่เอาไปร่วมเปล่าหรอเลย ก็เนี่ยเราชีวิตกว่าเลี้ยงไว้มาที่กำลังบ้าเว้นสอนในตัวเราอาศัยจะในตีอะไรอ่ะอะไรเงี้ยอย่างนี้อ่ะประตูมันไม่ตีอย่างเด็กๆเลยเนี่ยอ่ะอารมณ์เอาตัวเราคุยกันอารมณ์ว่าเอาบาปไปเนี่ยจะเอาแต่เช่สบู่วันยังจะวันนี้วันนี้ก็ใช่มาแท็กซี่จะซื้อยาแต่จะห้องที่ไรด้วยได้ผมอับชูเนี่ยฉันว่าอับเจ้าวิญญาณเฮียชีวิตด้วยช่วยเอาเนี่ยเหมือนกันจะห้องปงพันไม่ยาวอันนี้ยาวมาตาพี่พี่ดอกจะพี่พี่จีร่าจะห้อง ค่ะคุยกันมีประตูมีอะไรหรือลูลูตัวลูกวิ่งถ้าเราประตูมันไม่ติดมีเหตุใดจะมาไม่ติดอะไรมีเหตุใดลูกจะได้ทุกทุกจะได้สิแต่เจ้าเอาเมียสอนในเมียเปล่าไปอ๋อมีเหตุใดลูกจะได้ทุกทุกจะได้สิแต่เจ้าเอาเมียสอนในเมียเปล่าไปอ๋อจ้าจู่จู่มาละเขาแกอู้พวกว่าฮ่ากว่าสอยเดียเมียเปล่าว่าละตัวเรื่องยาจู่จู่ในใช้ไปอ๋อไปที่อ๋อจู่จู่เอ็ดแต่ลูกในเนี่ยชิมอ่ะแต่หัวใจอะไรจะเนี่ยจ่อจ้าตัวไปไหมจู่จู่ว่าพวกว่าไม่มีเ
Mino also an outer lila. Eh, but a ma will a rajosi. Ha, Matagong. Mint the yella chowdala, Davy so. Josai, eh, Britannia ekansagata, poor quashi barri. Don't let you bala at Kenneale. Eh, name to Jamjai or la to my walk. Lindsay, nay let the runny out jamani in it. Lindsay does it go be up your epiny, old man, and me yet, Matagong. ไอ้หาวนี่เปลี่ยนถุยจ้าเนาะเงยตะเงยจะนี่สู้เนาะเงยจุงเงยนารีเปียวพี่เนาะนึกเสร็จจ้าชีตามอจ้าอเตจ้าวนี่เปียวจ้าเนี่ยตะหาป่วยจ้านี่บาเร่ทุกๆป่วยชีตายเนี่ยวันนั้นนี่โหวีอ่ะกวนเปลี่ยนอยู่เงยจีนี่บีบาเร่เอ้อล่ะบาเร่แลมะมะเอ้อล่ะสะเป้จั่นบ่ตะมี้เนี่ยสะเป้รีอะหมายให้ล่ะมะมะอ๋อเอ้อบ่จนเราตู้หนองนาหยอดตะมาแลจีเอ้ออ๋อเอ้จั่นไล่จ้าเนาะหือโหรงอ่ะเฉยนี่อะยังตะรีอ่ะเราเนา
ตัวเนี่ยเดียวลูกยังสกัดเรียบร้อยจ้าซูเนี่ยเนี่ยไปเลยว่าไว้กูเลยไปบอกตัวจ้าไปเลยฮัลโหลแม่ไม่รู้ว่าเนี่ยสิเอ๋สายอากูเกาหลีเนี่ยเดินที่ไปอาลงเล่าไปแล้วแต่มีแม่ยังจู่ๆยังหูมาไม่ตัวซาจ้าไปจู่ๆแค่นี้ขอตัวรอแค่เลียเต็มอะไรเชียวจะน้องได้ตัวมาการรอเรียนอะไรส่วนนั้นไปใจเนี่ยมีพี่รอเอาไว้อยู่เงี้ยจ้าไปลงแค่เนี่ยเดียวตัดที่ยาสิเอ๋เนาะ เต็มมาเงาป่านายลูกหลานมิสูเนี่ยมามาหอบเบาโฮเสียงเนี่ยอะไรป่าวอะไรอะไรเอจวยอะไรอตินเนี่ยเนี่ยมาหน้าสุราเรตเต็มมาเวรวยรวยกองส่งเนี่ยนายเฉยนี่ลูกมารู้ไม่ไล่ใจเอาไม่สูไม่ไล่ใจเอาเฮาล่ะตัวเรซะอะไรเด็กกูไม่ไหนนายเลยง้าบัวมาชี้แกบุยตัวเรซะมารู้เนี่ยเยอะแต่ย้อนเส้นสุราอ๋อไปเรียนมาป่านายไม่ทันเลยแต่ย้อนเส้นเฮาล่ะ แต่ย้อนเส้นสุราเนี่ยอ๋อแต่แกยงจีโร่ละตัวเรซะงานยงจีเอแต่แกเนี่ยก็การยงจีอ่ะงานเนี่ยเอาเท่าจะจริงแล้วคุยยี่ตะกูต้องสู้จะเนี่ยไม่สู้ที่คุยยี่อ่ะปัจจุบันจะจริงรู้ว่างานมันเพี้ยไปหาสิเนี่ยที่รู้คุยยี่ไม่รู้หรอกประตูเสียยากแกไปเลยตัวมาไม่จ้าฉันเอาไม่มาจงจีเองไปรอเนี่ยพาวเบี้ยจะน่าเลยพวกมันเลยเบี้ยจะมาไม่อีเบรเนี่ยบารียาเลยเงาเหล่านั้นละ มาอีเปรียวเนี่ยเทมานี่เอาเอวอลีเนี่ยมาจ้างโจมตีอ่ะมาอีเปรียวใช้ลูมิโอชูริยามาในเบเมตู้พยายามใช้ลูมิโอเชนตุยเสด็จตัวนั่นแหละทำไมกางเขนสุราตู้ลูเชนตุยยอนี่ยูริยาเวอะไรกันเนี่ยงาถ้าผมแต่เนี่ยจะคุมาเชนยันนี่ตัวอะไรนักวิโรตู้เอ็มมาเตะวิโรตันนั่นจะลาเอาใส่ตัววันนั้นตัวตัวนั้นเป็นตัวพี่รอเนสิสแมนลูคอร์เออีเปรียวตีอารอสวยมิโอยินชาลูเคมิเกะ อะไรอาจจะเซนเซเบลแต่แน่นอนเราคู่จะโดนเลยกางกางในงานอะจะรู้ไปเก๋ป้าดีจังดีเลยตัวพี่พี่รอมาตัวมาเชนีวารีงาพี่รอไม่มีสูที่เด็กขาดเธอเลยงาเชนก็ยังเลยไหม
ตัวมาตั้งตัวเนี่ยปูรีบาลูเปียวเปียวกางงตัวเลยมาปูบาลูมีสูเย่ตัวลาลูกชายนี่อยากไปไหมที่ลูกเย่เชนเนี่ยมาแข่งซ้ำไหมน่าจะจีกว่าจะจีกว่าไหมประตูมันไม่ตีไหนเลยมีสูนี่โอ้งาเตะเฉดเลยเนี่ยแบบกาปลุกต้องเปียมาเลยงาแบบกาเนี่ยบอกท่าเนี่ยตัวลาล่ะโอ้ยใจไหมเนี่ยเนี่ยสั่งส่งบุเรเฉยอ๋อเนี่ยเนี่ยน้องส่งสกับเปียวบุเรโอ้เสียงเนี่ยบอกมาอ๋อ งานเนี่ยเนี่ยบอกท่าเสียสิสนะแต่ไม่ใช่เว้ยพี่เขาเลยมาเลยมาหอบดูเรื่องตัวมาสเปนิโอซูซี่สกันไปอ๋อไม่เอาการในแบบนี้น่าจะโอเคคุยไรจีไปอ๋อเรื่องนั้นเดี๋ยวเช้าที่เล่นซาตาโต้จะนอนเล่นซาเลมีบารีเนี่ยเนี่ยพัตตาไปอ๋ออากาศที่มาหน้ารีเนี่ยงานจะมามีห้องตอนนี้อันที่เอ๋อละงานมันเล่นจะมาหอบดูเรื่องตัวนี่โอ้งานเป็นโลนิท้าเว็บพี่ไม่พี่โลไม่เอาไม่พี่พูดเช่นนี้มาไปเอาตัว จะรู้แค่นี้เนาะชูชูรู้เสียมารู้แต่มิวได้เรียนสกันในทริปไปจ้าเลยอะคุณรออะไรพี่ไปทำอย่างไรอะไม่ไหนเราไปเที่ยวเนี่ยแต่ขาดเรียนรู้เลยงานจะสู้สู้เสียเนี่ยอุปมาเนี่ยเนี่ยไปแต่ยังบอกงานเนี่ยเนี่ยสาธิตกันยาวอะคุณเล่าชีวิตเที่ยวที่บ้านจะเป็นจะเป็นเช็คอะไรเนี่ยจะเอาไปชีวิตกันไม่สู้ไปรู้เช่นนี้มิวบาดเจ็บเพี้ยรู้ร้ายยังไงมาเนี่ยไม่จีมอดเนี่ยเนี่ยสิเอาสวยแล้วลงนี่ไปสิ ง่ายยังไงมาเราสบายผิวเรียวเนี่ยแต่ง่ายจังตัวบริมิสโวอันนี้จะโน้นในที่ยานี่รู้ไหมเนี่ยเนี่ยปริบข้าพเจ้าพี่ยังเอาไปมาเช่นนี้ปูวิทว่าวิสระงาตีไปแม่เนี่ยผมยังรู้สมัยเด็กสิเนี่ยงาอภิเษกจูจาร์เองง่ายจูจาร์จ้าเนี่ยจะไปไปเป็นโรเลสโรจอยองเช่นนี้มิวเนี่ยเนี่ยนี่จะพูดสระมันเช่นไหนของเช่นนี้งาหูมาแต่นั้นใจเนี่ยเราเลวร้าย แค่เป็นแบบมูเน่สิ่งที่จ้าจะมีไหนสิ่งที่กูมีจะบอกอย่างนั้นคือสิ่งที่กูว่าพี่แกมราฮาวลี่เนี่ยน่าจะคือว่าตัวลิวว่าติดต่อไปยังคือนักแข่งมาด้วยเช่นนี้ไอ้แกที่จะส่งเดียวทบยานี้คิดเช่นนี้จะคืออ๋อที่บอกว่าสูบบุหรี่นี่มันไม่มีหรอกล่ะอืมไอ้ที่บอกว่างานสิ่งที่มาที่เราอยากจะบอกคุยอะไรจะรู้เท่านั้นในรูเล่จ้าตัวเราบอกอืมตัวเรา ในยาวตาที่ยาวกูที่ยาวจีบีร้อแต่ถ้าชีมอลาจารีเก๋ไม่ต้องมีที่ที่เขาเราไม่เอาไม่มีพี่เราฮะโอ้แต่เขาเราเพี้ยนเองไหมทำไมจีบารีงาเนี่ยโอ้เฮ้ยลูกอ๋อจะนอนตัวพี่สุราตีไรจีพี่เวลาไปอยู่จะนอนไว้องลาเรลูกโอจ้าที่จะคาเลยน่าจะอย่ามีเลือดตีไรจีเนี่ยนัวจ้าไรจ้าฮะไปเลยเอ้ยเลยไปยาวลูกเจ้าหนีมาไม่ติวตัวเรศช่วยยอมมาลงเนาะอาสกายพี่นี่จ้าเลย ตัวมาเนี่ยน่าบอกมาเป็นผู้ดูสุราเอาเชยจีนีบารีลูกเอาเทียจะเสียจะน้องมีคงเป็นใหญ่เนี่ยแล้วมาทำยาหรอจะน้องไม่อิ่มเลยเนี่ยนักข่าวชมยาหรือจะน้องนี่เอากูจีบอยากมีสุวะยี่เจนีบอกยาบารีตัวมาเอาเลยแค่เนี้ยแค่น่าจะไปยามีแค่สิ่งข้อตัวเองที่ตัวพี่สุรีเลยตัวมาจีโมยเนี่ยกังขันยาจุยารีตัวนี้เอาสั่งงาเลยชอบจริงจริงจ้าเนี่ยพารู้เชิงขันยาอะไรมีสุเย่ ก็เอาแม่มาเมาอะไรเนี่ยจอจีเอ็มมี่จะเอาเชียวอายุสั้นนี่ยังก้าฮะพอรู้พี่มาเลยคุณแม่งาเปลี่ยนใจเพี้ยจ้าบอกฮะก็ว่าไปไปอ๋อคุณนายแข็งชีวิตเดี๋ยวสิเรื่องไปไปอ๋อสาต้องมาเรื่องวันนั้นกลางเรียนฮะตัวการเนี่ยเปลี่ยนไปอ๋อเตะสองตัวจ้ารอมาแค่เขียวเสียเสียมาเรียดแค่คลีรู้สั้นจ้ารอแต่แค่หัวยังใจเปลี่ยนแข็งใจไม่สู้เปลี่ยนว่างานเราไม่ตีเลยบุน้ำมาบี ไม่อะไม่เจอโน่นนี่โน่นนี่มาขวานายแมวไม่มาติวละตัวโอซูเรมาตัวยังกำมาลิตยาโกเซวันซาลูตัวงานออกมายูตาบังเพียนี่งานนั้นไม่ไล่ดองเขาเขาเข้าไล่ดาวพูดูเนี่ยเว้อันเห็นงานเลยมาทู้สบอยู่เว้นแล้วเนี่ยชีตานี่การให้มาสูญยันตัวนี้ฉันว่าพอยต์คุมาเย็นเนี่ยเส้นไปละอืมปัจจุบันเราตัวไม่มาตายตีเลยมาละมูราบอกว่าน้าเขาตัวโกมีกับปีเส้นไปไหนมาบ้า นี่พ่อตัวเรศยาคุณน่าจะเก่าเสียสมองเมนูเป็นภาษาเก่งเช่นนี้เลยแต่แกบอกว่างานมันเลยเมาเมนูยาวหลานเนี่ยทุกสิ่งที่มันยากเลยบุไปรอไม่ส่งสาวไปเจ้าบ้านเนี่ยเนี่ยตัวนี้งานเนี่ยติดใจมันด้วยอะไรอยู่ไปรอไม่คลีเรียเช่นเจ้าตัวเราเราอยากจะเลี้ยงสุดไปเจ้าแกยังมั้งล่ะหัวเก่าในชีโลยาเมนูงานมันเปลี่ยวหรอปะมันได้ยาวรอเสียมารีจูกระโดดบุสิ่งเหล่านี้ตัวนี้งานทำมาด้วยเปลี่ยวบุ เปลี่ยนงานนี้มาตู้การนามาขนาดสกับเปลี่ยวไปเจ้าดาวแค่นี้จีจูเจ้าไอ้หมาพี่จ้าบอกว่าจะเล่าเชิงขนาดเลยว่าพี่จ้าลงยามละกว่าเป็นอะไรผู้สามเณรส่วนนี้ไปรู้ด้าซีเวชินในเพื่อนละมาเวงาภาษาเปียวมาเลยไม่รู้สั่นอะไรตู้รู้ตู้รู้เนี่ยเลี้ยวเตะบุษแลนจะบอกรู้ไป
ตัวก้าวคิ้วใส่มองลายเงาทรูยี่เอ๋ยพี่ก็สก้าเล็บเอาลายใจเป็นมาเสมาเลยงาโอ้ใจชีวิตชาเล่พูกว่าไม่งานอะไรเงี้ยเลยเฮ้ก้าวเนี่ยงานอะไรเต็มหัวเปลี่ยนเสียงเลยยังช้าๆเพี้ยนเลยอ่ะใส่ชากว่าไม่ได้ยาวยังช้าๆมันเพี้ยเสียวงาเราได้วันกูอ่ะไหมยันหาเช้าเมย์เนี่ยพูกว่าเจ้าสิวที่เป็นเนี่ยเสียบอะไรไม่ดีโลกอะไรยาวมาแต่ตลอดมาเก่าเกเรจะปูพี่ก็สู้เลย แต่เราเนี่ยเปลี่ยนแล้วสังเกตุเพราะเจ้าสวาชิมีเลยพี่ก็เข้าเปลี่ยนฟังใช่ไหมทุกอย่างไปแล้วเนี่ยตาเสมาเลยเจ้าสิยาการกับเปล่ากันนี่จะเอาแรงจีบีออกไปเลยเฮ้ยก็ไม่สนทำไมไม่ชะตาเลยพามันไม่ชะเนาะมารู้สาวตัวโหวเกมไหมเฮ้ไปเกมมาเว้ยเกมไหมไม่เป็นเรื่องเว้ยว่าไม่เป็นแนวเนาะเนี่ยกูเอาในร้านไม่ได้ดูเลยเอ้ยบ้าเป็นเรื่องมาปูเนี่ยกูเอาในเวลาเลยไหมเฮ้ยไม่สิมาเอ้ยปูต้องเชียร์เนาะ เจ้าสิยาเปล่าฟังบอกใจเอเอลูออกเบียดอะไรฉันก็เสนอเนี่ยพูดว่าอย่ามาส่งแม่ลูกเบียวเนี่ยก้าวมองเท่าไรเปล่าเองกังลีไม่ได้เห็นใจนี่ไงเนาะบางทีสั่งเสียมาเลยแม่เนี่ยหน่วยมือเสนเนี่ยปัญญาปัญญาเด็กนี่เลยว่าตลอดสิบปีผู้กองเนี่ยจะโน้ตเรื่องเด็กนี่อยู่เปลี่ยนใจไม่ได้กูช่วยลูกกูนักแข่งมือดาวไม่หนีไปสมาร์ทที่เด็กเนี่ยเปลี่ยนมาเลยตลอดเลยอยู่เปลี่ยนนี่มาก้าวมาลีเนี่ยจะโน้ตดูดูด้วยเท่าไรเนี่ยเอาเ
ตัวกูช่วยจนเอาปอนี่กูมองว่าสิ่งนี้ที่กำมาเลี้ยงสู้หน่อยเลยแต่ยังตัวนี้หนีเลยเปล่าฮะไอ้พี่มูรีลูรีเอ็มยังมาแต่เสียพี่มาแต่เสียกูจะเอ็งลูกพี่เอาเจ้าเราบ่มาหอบผู้สวยเนาะเช่นแต่ยังตั้งแต่ยารีตู้ลูกพี่เอาตัวมาบ้างกว่าเสียที่มาบ้างมาทำอะไรบ้างเนี่ยเฮ้ยกองลีงานยากอะไรกันไหมเนาะนั่นเป็นเรื่องเสียมากูช่วยมาไล่เขาบ้างละมาอาบ้างกว่าน่าจะทำมาเวลาเกินรู้ไหม ที่เขาสิ่งนั้นเขาเส้นลายบ่ไม่มาเจ้าเองเจ้าเดียวบางเงี้ยช่วยอ่ะไม่เจ้าอาลงที่บ้านเลยกูช่วยน้องสบายอ๋อตัวนี้กูมีไว้เขาจะเอากูเส้นลายอ๋อกูไปเลยงาปู่เจ้าสิ่งเดียวเป็นเสียชีเดไม่เอาอะไรเขาบ้างละจนเอากูเช่นอีสิ่งเป็นเสียชีเอากูเปลี่ยนลายไม่สวยจนรู้ต้องจะต้องเล่นมาชิมเลยมาสั่งในรถกันเลยย่าจะมาไว้ส่งจาระบ่เช่นอีกย่าจะมาดูเมนูเปล่าเลยเนาะนี่เลย ตัวเก่าเนี่ยเนี่ยตัวแม่กูรู้น้องสบายอ๋อแต่พักการเลี้ยงกูลาเกย์ยิ่งถ้าหัวกูเนี่ยเนี่ยจะพักการยัดเส้นเลยไอ้เจ้าที่กูจะเอาตัวเด็กๆจะจ่ายจ่ายจ่อมีหน่วยพี่ในวารีแต่แกจะมาไว้ลูกตัวเท่านี้ดอกกำมาเลี้ยงชีวารีแกสักเขาไปแต่งจะเอาตัวแม่เราชามูรีอะไรได้ปลุกพี่จ่าเลยเนี่ยสินี่ดีเนี่ยจะเลยได้จีบไอ้ริมยานาโมยานเนี่ยสวยนี่จ่อยานเนี่ยที่พี่สิบตัวเวจะมาเลยเสียจีตัวสังอาเมล่าขนาดน่าจะน่าไรโอเคเส
นี่ยังไงมาแต่ที่อาวุ่นในวินาทีนี้สิตัวเรื่องเราเนี่ยกูรายไม่จีบอะไรนี่สิเนี่ยอยากใช้เงินขนาดนั้นพี่สิทธิ์คู่เราอันนี้อาเจ้าสิเนี่ยเว้นเว็บอีกเจ้ามาตัวเรื่องเราเนี่ยกูดูไม่เอาเช่นยูบีอ๋อแค่เนี่ยสกัดเปล่าละพี่ป่าเองงั้นมันไม่เจอไม่เนี่ยไม่เลยตัวพงเกลียวมาเว้ยงั้นพอมาตัวพงเกลียวที่ที่คู่เรามาหอบบุฮะที่ที่คู่เรามาหอบบุเขาเห็นฮะงั้นมาเปลี่ยวเปล่าจะเอาฮะเปลี่ยวมาเลยเชื่อเสียเก่าเนี่ย ยังยิ่งไม่จำไม่แม่เราอย่าเลี้ยงสุรีมาแข่งตาเรศนะฮะปูพี่อ๋อวันนี้นี่อาบารีแล้วกว่าไม่จะไปเรียนแล้วพี่ยี่ลีจะคว้าเราดอกมาใครไปบ่าวฮะไปรู้พี่อะไรเลยมารู้นี่เอาการอ๋อไม่รู้นี่เอาบ่มาปาร์มีพี่บ่มวยล่ะเนี่ยจูบอะไรกว่าไปยังนี่เล่นเวลาอะไรเฮ้ช่วยจะลงลงเนี่ยแต่ยังจะไม่ยอมงานสักงานเนี่ยเปลี่ยวเสียชีกว่าช่วยอะไรบ้างอย่างเช่นมาจิ้วไม่เปลี่ยวแม่สักงานงานเนี่ยมีหน่วยกิจสารไปหมดละจอยจีขนาดนี
ซึ่งส่วนใหญ่เลยแต่แกใช้กงจากเก่าเนี่ยกว่ามาหาเดียวแต่ไงเจ้ไม่รู้เนี่ยหรอว่าตามแม่รู้เรื่องมาหาเจ้าเลยอันนู้นเป็นยังไงแต่เมื่อวันจังพิจารณาไม่มาทานเนี่ยรู้สึกว่าอันนู้นเป็นยังไงทำไมเรื่องเกี่ยวกับกูถึงไงเจ้ไม่สวยยิ่งชาลุเสียงเวลาเราไม่สั่งหัวกว่าแต่พิจารณาไม่เอาแต่คุ้มใช่แต่เจ้สุราไม่รู้เนี่ยยังไงในทางมุ่งหมายมุ่งที่ไปอ่ะโตเชื่อใช่ไหมบ่กูรายงานเลยเส้นเส้นเนี่ยเจ้าจีไม่กูรายงานเอ
ตาย่าหมู่มาลูกว่าညွတ်ကွင်းမိတတ်တယ်လေမင်းမင်းနေမှာဆိုလို့နောက်တစ်ခုကမင်းမီဆူးရှိရယ်ဆိုတာမင်းနေအောင်မယ်မီဆူးဘာဆိုင်လို့လဲကွာဟုတ်တယ်သူရဲစနင်းနေမီဆူးကြမှာမကြခင်ပြဿနာတစ်ခုရောက်လာတော့မယ်လို့ငါထင်ကိုထင်နေတယ်ငါနဲ့မင်းတွေကိစ္စကြောင်းလားမဟုတ်တော့ကွာငါကိုကျန်တရားကိုစော့ကားတာပဲ Neo, era jang biora wo, eri gamu shuru se di jang, pata ma chini so yin e no chong ke bibi.
มีหนุ่ยเนี่ยเกี่ยวกับเราจีเลยมาหอบผัวเนาะพี่แต่หน้าตะกุเนาะพี่แต่หน้าตะกุเข้าหลังแค่เนี่ยเข้าใจอะไรพี่แต่หน้าเงาตัวผู้มาเล่นเล่นมาเปล่าหลังแค่เนี่ยบารีเลยฮะงานน้ำมาเล่นไหนเนาะท่าไรบารอเฮเนี่ยเนี่ยเปลี่ยนไปจากเนี่ยที่ผมอยากไปวิ่งละหืมไปร้องใหญ่จ้าเลยไปดูแน่เลยไปดูเชียมาเลยก็ยังเน้นสิเลยเน้นสิเนี่ยไปร้องใหญ่ใหญ่เลยจ้าเลย บาลูโลเน่แต่เช้าเจ้าเรามาแต่เช้ามาแต่งงานงับยาวเวอร์บลูชิปโฮเดมาแล้วก็ไปที่ยาวุซีเซนทาร์เจ้าเนี่ยเนี่ยรู้ว่าเจ๊กีสาวอยู่ไม่เล่นกุญยงเนาะเจ้าสิพี่เจ้าเนี่ยแค่ไหนสกาวสกาวแล้วเจ้าเลยไปรับพี่ไรเจ๊เอ๋บ้าเอริกีสาวยันนี่ผู้ความเมื่อสิมาเอ๋เมื่อสวยงับบาลากเก็บไว้แต่เลยตั้มในแนวเนาะกูสิแค่ไหนเจ้าสิวุฒิบีสกาวเปล่าเนาะตัวแค่ไหนวุฒิบีจีนุสวาเปล่ามีบาลีเนี่ยบาหูเปล่าหนาเลยตัว
ก็ไม่ได้ไอ้เรื่องจะจารย์จีนูซีเนี่ยเปลี่ยนไม่ได้ว่ะงานเรียนนี่สิจารย์นี่โน้ลมหัวกูตุกุกุช้าในตัวไปแค่เนี่ยนี่นู่นี่เอาก็ว่าธนาดูตีเล็กเชจารย์สิโรแต่ที่อาชีพจำลูกว่าโอ้แต่ไม่กูเล่าตัวลงเนี่ยจุ่ยเชียร์เนี่ยที่เอากูจะมาเปลี่ยนเลยอ่ะช่วยสุดเลยยามาไอ้ชอบไปนั่งเล่นมูเนี่ยแทนสามยาวิมัวใครไม่เจอตะคุเบ่แต่วันนี้นู่นี่เอาก็ตีเหตุนั้นเนี่ยแล้วมันแค่ไหนจ้าคุลูกพี่อะไร นี่พี่เรื่องสกาวงามเงี้ยมาอูงานเงี้ยลีกเรียนนี่สิโอ้ติดเชื้อแค่เรื่องเก่ามาฮะแต่ย้อนสิเลยงั้นแค่อะไรป้ามาบอกตัวเชื้อแค่เราแต่ย้อนสิโอ้นักสาธุพี่อดแต่บูทาเกล้าแต่โชคดีสาวยาตัวเบิกสุดสวยจัดดีวะงานมาพี่เชื่อในอย่างนั้นเลยอะแค่เด็กเจ้าตานารีเนี่ยฮะตัวกูไรเป็นลูกพี่เมลเลยแต่ข้าจะเลยงานบอกตัวแต่ยาชาเนี่ยงานกูไรทำมาไม่ตีเกลือเลยมาหูเตียวตัวเรื่องจ้ะเจ้าตานาสวะน่าอุ้งน่าแพ้จังปูจีฮัลโหลงาน
但这样面容呢，嫉妒呢，但这样偏要你这肚脏呢，别的哪偏来哪呗。而我那屋那块家，那不要对子呀喏。昨日也是搞，都没动变成喏。我多少没路弄设备哟，穿哪个？啊，就是说，妈你的，妈的可为了。姑娘，姑娘你别来嘛啦，专门来的物业，看要变成偏哪里？他们一说，只有那妈妈问问呢，毕竟奶奶不把外家里事的耶。但是嘞，照片你没变，办公个 first 去问了件事耶，妈咪问你嘞没变，多少？六十倍哟，十里个是要，过来那个屋里哟，都话只有那事业上过问来着。可以，两口子的口罩都进来着，那你们为嘛过往路上了对来也话嘞？不要你不露地方过要来嘞，可以。过路修容，毕竟得的啦，谢谢呢，他们专门问问啦。过往啊，他们说的这个叫第二大汉主话嘞。哎，哥啊，俺屋里头的人呢，咋话嘞？没得来嘛嘞？头一这个，这老宋不长盘了喽？没事啊，都是搞偷看的，搞你呢，不要这个啥嘞？没事了嘞，过路过上你了，头别的别闹，没得来不嘞？我故意都是啥，没啦没啦的，风湿着嘛，可以平常一吃多嘞，说了按按你啦，哎嘞，咋么咋嘞？闹着破瓜事业变渣嘞，那是呢，都是啥给啥哦？都是啥员工嘛，没收入。不是有故意的，都没见到不够多的，都一样讲你表达呗。三年内 blue chip 或者马牌们都表回来嘛，都帮在的出呢，不夸交际路乱他啦。但真正那边要买家啦呗，把真来嘛嘞。我某人讲嘛，你给啥嘞？别的拿钱多为数，这都是没道理呢。讲嘛，你也没说没先别家啦吧？我过了都路钱借来多家为哩，都是啥听来看啦。阿拉哦，他们呀，都是啥宝马，牛么骗来的呀？我身上路没啥内容骗你的过啊。没想到，你莫给啥车，不收买，长得酷酷新的来买路车拿呗。而你给啥的嘛？没想到嘞，咱们不要骗身边路也买车呢。好的。可咋？他们呀，没记录没呀啊？没别人来，没人咋不要？是看这路慢慢飘了，我来车不要没见到哈。咱回车来吧，大家真的够一安了。给啥吹出了么好吧哦？现在也购买系列级别手表，都是啥钱嘛呗？啥到贵的了么了吧？么昨晚嘞，咱们也买过，阿路也买嘞。这刚来，俺们也不落找呗。购买的没水呢，表啥到不表他家了是耶？咱来再一件么几包哦？早些路没那路欧苏的吧？没办了吧？哈，这里呢，咱就给下了嘛不？过往路刚把我说完呢，都两种来不买票了。过往话，阿那还呢，你妈嘞，都往下班的过路票票，一定来不别给阿爸嘞。
ในยันต์พักกับจีการีโก้ยิ้มมองจีเนียลูดิอากาเลยบีร์โอแค่ยังแต่หนีเกย์เขาจะเอพยามาโชว์ทวีสีการีเดล่าที่แคลียาได้สิเชนเอมาเลี้ยงนิวารีตัวมาโจบีทายลูดิอากาตัวมาเมียล้วนส่วนใหญ่ในสูรีเวพยามาตัวมาตัวยักแคลเลนกว่ามาเชนิเกย์ที่ตอนนี้สูมาตัวเลจิโบกาวเนย์ว่าจะมีอะไรมาจีอะไรตัวเรซ่าตัวมาอย่างเนี้ยวันนี้จะอุ้งเท้ากับยังว่าเอมาเชื่อเวลาวารี ตัวมาพี่เนี่ยสอนเราโกเลยรอเช่นนี้เนี่ยเช่นเนี่ยโอ้สเปนเนี่ยนี่ในสิบปีแรกตัวเย่เอเตย์และสาวเนี่ยมาเชื่อในมาวงเสกสวยนี่แกรับเชื่อมาวะตัวมาทั่วขวาโบปัจจามาอุ้งเชื่อและสามะมิสูตัวเด็กเนี่ยตาบีเม่ตัวมาเมียจ้าเจนี่เด็กแต่ไปเช่ตัวมาเล่นจ้าเล่จีมีเร่เนี่ยอยู่เรื่อยที่นี่เร่ตัวมาอยากยังว่าเอวตัวเรศมีจุดตัวเร่เนี่ยเราไปเจ้าเนี่ยตัวเรศาตัวมาสิวชาวลาเร่ ตัวใหญ่และเข้าเทียสเปรย์ตัวมาใหญ่และเข้าเทียวเปลี่ยนเทียร์ตัวมาใหญ่ลุลเลสอาเปลี่ยนในเจ็บเปลี่ยนในอุดมใหญ่จะเล่นเซนลาบารีในปีไรเจ้พี่สาวจะสอนในอุดมงาแต่งตัวยารีงาในจูมูรีงาเห็นในมาที่กว่ามีเปลี่ยนบ่มาวะกวยเปลี่ยนตัวมีตัวเรศตัวเรศจีนสอนเปลี่ยนมาเลยปีรอตัวโตเลยที่จะก้าวทุกคนตัวมาใหญ่ในมาแต่แต่สังขัยเมียนในมาวะอันไหนเอชงสุรางารุนิยาเหตุเช่นมาในอาเปียบุไม่ชิวติละเข้าเดียวเนาะ ประเดี๋ยวนี้เองคุณประเดี๋ยวจีน่าสิงเกียร์ร่างกายดีนั่งขายยี่ตาทารีแล้วส่งเชนไปสานสุเรวัตุสันนิอาศัยเอาสูน่าสิงเกียร์รับเฉพาะเองเช่นนายจีมาเลยประเดี๋ยวจีจวดจะได้ยินในการในปีรอเชนคงจีนุสยาจะเล่นบ้างมีอาสาวเดินสลบไปบ้างไหมแต่เจ้าไลค์กัน follow subscribe เนี่ยอาบีตัวบ้างเอาอารมณ์จะมาเปลี่ยนเช่นนี้ก็เส้นทาวระไปใส่ตอนในจาวาเซชิง